ตยามนามีมาอัจฉิยะเตยตัมโพจีณีเรตั่วโตโตจิงๆลุยเพยาเตยตังกามีบาสยาโกสิโคกระโลไลจายาอ๋อเลอุจีอาลองโซบาอ๋ออุสวาบุทธังธัมมตังกาอาสริยะนิพพานัพพยานันตังกาญัตวาตะดาปะนามา ยูยาวันนาตาดุตาดุตาดุวะอกุ7นาทีคွဲโบ5นาทีเป็ดหลู่รอดิเฉิงมาแต่จ้าอะสินพยาศีโคราโก ကပြားလေးတစ်ပုတ်နဲ့ဖရာတရားတန်ကမိဘဆရာကိုတူတူချင်းချင်းလူရင်းနဲ့ဖရာရှိခိုးလိုက်ခြင်းပါပဲဥစွာဗုဒ္ဓဓမ္မတန်ကအာစရိယမိဘနှစ်ဖြာအနန္တငါညွတ်တော်တတာပနာမပြုရဝန္ဒနာဆိုပြီးတော့အနန္တငါးပါးကိုရှိခိုးပြီးအခုစေနာယီွယ်ရှိပြီပေါ့။အဲစင်တို့တဏှာယီွယ်လောက်တရားနှလုံးသွင်းနိုင်ဖို့ဆိုရင်စေနာယီကတ်ကိုရောက်သွားအောင်ပါဖြစ်တယ်။ ဒါကြောင့်တူတူချင်းချင်းလူရင်းကိုရအောင်ပြောမှာမို့ကနေညာယရနာဒုက္ခဓမ္မယောမိသားစုတို့ရဲ့နော်26နှစ်ပြီမဟာဒုတ်ဆွမ်းလူတန်းနဲ့တရားပူဇော်ပွဲမှာဦးဇင်းတို့တောသားမြို့တဲဆိုသလိုဟိုးတောကျုံအောင်ကြားမှာနေတဲ့အစာဖူတော်ဟာနေပြီးတော့ကနေ့ရန်ကုန်မြို့ပေါ်ကိုရောက်ရှိလာတဲ့အခါမှာတန္တရာတကွေ့မှာပြန်ကတွေ့ကြရတဲ့ မိသားစုတွေကိုဝမ်းမြောက်တော်အားဖြင့်ကနေ့ညမှာဦးစင်းတို့မိသားစုတရားဟောမယ်လို့နှလုံးသွင်းတဲ့အတွက်ကြောင့်ကနေ့ညတရားကောင်းစီကိုရွေးမယ်ဆိုရင်တော့တန်ရာမဲ့နှလုံးသားဆိုတဲ့တရားတစ်ပုဒ်ကိုဟောကြားနာကြကြရအောင်ပါတန်ရာမဲ့နှလုံးသားတဲ့သူတော်ကောင်းတို့ဘာနှလုံးသားပါလေတန်ရာမဲ့နှလုံးသားပါဗျာကဗာမီကိုလောင်ကျွမ်း သမုဒ္ဒရာကြီးကိုခြောက်ခန်းစေနိုင်တော်လေပဲ။သာသမီတွေအပေါ်မှာချစ်တဲ့မိမိရင်တွေကဖိဖိရင်တွေကမေတ္တာရေစန်းကိုတော့မခန်းခြောက်စေနိုင်ပါဘူး။သာဇောသမီးဆိုတဲ့အနန္တဇက်ထိုးကခံနေရ၍လူကွေရအမောင်ရိတ်မှာအတန်တိတ်နဲ့ကျိတ်ငုံနေရပါတော်လေပဲ။တန်ရာမဲ့နှလုံးသားဖြစ်အပြုံးမေတ္တာပွားနေသူက မိမိတို့ဖီဖီတို့ရဲ့ထာဝရမေတ္တာပါပဲ။ဒါကြောင့်ဒံယာမဲ့နှလုံးသားဆိုတာသာသမီတွေပေါ်မှာဘယ်သောအခါမှအမုန်းတရားမရှိတဲ့နှလုံးသားရဲ့ပကတိစင်ကြယ်နေသူမို့မိဘတို့ရဲ့နှလုံးသားဟာဒံယာမဲ့နှလုံးသားပါ။သာသမီကိုမုန်းနေတဲ့မိဘအညိုအတေးအာဃာတတွေမချေချမ်းနိုင်တဲ့မိဘဆိုတာ ရှိရလည်းမရှိတယ်လို့အခုလည်းမရှိနောင်လည်းရှိလိမ့်မယ်မဟုတ်ဘူးတဲ့ဒါကြောင့်သူတော်ကောင်းတို့မိဘတို့ရဲ့နှလုံးသားဟာဒံယာမဲ့နှလုံးသားပါမိဘတို့ရဲ့နှလုံးသားဟာဘာနှလုံးသားပါလဲဒံယာမဲ့နှလုံးသားပါဗျာဦးဇင်းကကြပြားလေးတွေကိုမြတ်နိုးတဲ့သူဆိုတော့ကြပြားလေးတစ်ပုတ်ဆိုကြည့်ပါဦးဒံယာမဲ့ညာနှလုံးသား မုန်ထဘေခာမရှိပါမုန်ထဘေခာမရှိပါဒံယာမေညာဒံယာမေညာနှလုံးသားနှလုံးသားမုန်ထဘေခာမရှိပါမုန်ထဘေခာမရှိပါမိဘတို့ရဲ့နှလုံးသားဟာဘာနှလုံးသားပါလေဒံယာမေနှလုံးသားပါဗျာဘဟုကာရဘေကဝေမာတာပိတရောဗုဒ္ဓနံ အပဒကဘောဒကဣမဒလောကဒဒတရောဘေကဝေခြေသာတေတိခြေသမီတို့လောကသမီဟောရီလောကကြီးထဲမှာဘဟုကာရာကြီးစုအများဆုံးသောပုဂ္ဂိုလ်ဆိုတာမာတာပိတရောမိခင်ဖခင်ဂျေဇုရှင်နာပါတို့ပါသည်ဣမဒလောကဒဟောရီလောကကြီးဣမဒလောကဒဟောရီတတလောကလူသားတို့ရဲ့လောကကြီးကို တတ်တဲ့တော်အကြောင်းအကျိုးအကောင်းဆိုးဒီကိုဆူဆုံးမှညွန်ပြတတ်သူပါသည်အာဃာတကဘဝလင်နှလုံးကခုံးလင်နဲ့လူဖြစ်အောင်ကျွေးမွေးပြုစုစောင့်ရှောက်ခဲ့သူတို့ပါသည်
อินาตาโลกะตาหอริโลกะจิโกดัตเตตะโรอะก้องซงญ่อมปะกาติส่องไนดูโดบาดิหูยิเตเตดูก้องซาเมตวีหอจะโดมุอะบะเบตะดี ตัตตะโลกะอถันตุอนันเขผู้อถุตุတွင်ရှိဦးမဆွကရေကကျေစုအလားကိုစတင်ခဲ့သူအကျဉ်လူဤစင်ဖြူသောပုံမေတ္တာဂုံကိုဘုံတိုင်းမှာပင်နိုင်ရှင်စရာမရှိပါဘီအာဓိကပ္ပမဆွာရှိဖြာကျေစုဂုံဤအမတ်တာလောကမှာမိဘနှစ်ပါးဆိုတာရှိနေခဲ့တယ်လေ အဲ့ဒီအမေဆိုတာရဲ့အဖေဆိုတာရဲ့ဟာရှိနေခြင်းကိုကကျေးဇူးတရားရဲ့သင်္ကေတကျေးဇူးတရားရဲ့အမှတ်သားအချာလာမိဘနှစ်ပါးပဲလားမိဘနှစ်ပါးပါဗျာကျေးဇူးရဲ့သင်္ကေတနော်ဘာရဲ့သင်္ကေတပါလဲမိဘနှစ်ပါးပါဗျာတတ္တလောကထံသို့အနံငယ်ဘူးအထုထုတွင်ရှေးဦးမဆွာကတဲ့ကကျေးဇူးအလားကိုစတင်ခဲ့သူကိုဘဝမှာအဆုံးကျေးဇူးပြုခဲ့သူဟာ သူများလာမိဘနှစ်ပါးလားမိဘနှစ်ပါးပါဗျာပရိသတ်ကြီးဦးဇင်းတို့ဟာသွေးတဆင်တဲ့လူဖြစ်ရလာရသူတွေပါဒါကြောင့်သွေးတဆင်တဲ့လူဖြစ်အောင်လူလောကတဲ့ကိုအရောက်ပို့ခဲ့သူကမိမိနဲ့ဖေဖေဒါကြောင့်ကြီးစုတရားတွေကြောင့်လည်းပဲဟောဒီပရိသတ်ဟောဒီလောကကြီးဟာသူများကြောင့်ရှိနေတာလားမိဘကြောင့်ရှိနေတာလားရှိနေတာပါဗျာရှေးဦးမဆွာကတဲ့ကကျေးဇူးအလားကိုစတင်ခဲ့သူ အကျဉ်လူဤစင်ဖြူသောပုံမြတ်တာကုံကိုဘုံတိုင်းဘုံတိုင်းဘုံတိုင်းမှာပင်နိုင်ရှင်စရာမရှိပါဘီအာဓိကပ္ပမဆွာရှိပြကျေးဇူးဂုံဤအမတ်တမိဘနာပါပါပဲရေလို့ပန္တိတပညာရှိသူတော်ကောင်းတို့သည်ဩဝါတတိကောင်းစွာမဲ့သွေမိကြတော်မူခဲ့ပါပေတည်း ပရိသတ်ကြီးဦးဇင်းတို့ဒီလောကကြီးတဲ့ကိုရောက်လာတယ်ဆိုတာအမေ့ကျေးဇူးမပိုင်ရင်ဒီလောကကိုလာခွဲ့ရှိလားရှိပါဘူးဗျာ။အော်အမေ့ကျေးဇူးအဖေ့ကျေးဇူးမပိုင်ရင်တို့လောကကိုလာခွဲ့မရှိလူဖြစ်ခွက်ကိုရှိမလားရှိပါဘူးဗျာ။မရှိဘူးနော်။ဒါကြောင့်မေတ္တာတကားဖွဲ့မှတ်ထားပဲတဲ့အာညုံညင်မလိုခြင်းကထိုစဉ်ကတည်းကတဲ့ဘဝကိုမြစ်ွယ်ပြုကပြည့်ရဲ့ပြုအ အခုတော့ကတဲ့အာကျိုးဆိုးလိုလိုလာလာလက်ခံထားပြီเนาะအခုကကလေးတွေကပြောတယ်မဟုတ်လားခမရိုးဘသူကမွေးခိုင်းလဲခမရိုးမွေးခမရိုးကြွေးပေါ်ဘသူကမွေးခိုင်းလို့လဲလို့ဒီလိုပြောတယ်ရတယ်မရှိဘူးလားဩမိဘကျေးဇူးအထူးထူးကိုတူးတူးငုံငုံထော်လောကလာမခမလေးရေသွန်းသွေးကြတဲ့ခေဟာယနေ့ခက်ဆိုရင်လွဲနိုင်ပါမလားလွဲနိုင်ပါဘူးမိဘတွေကိုဂယုမဆိုင်တော့ဘူး ဖေပြောနေနားမတောင်အမေပြောလဲမရဘူးတချို့ဥစ္စာဒနာဘောဂတွေနည်းနည်းရှိလာရင်ဖနောက်တန်ဆိုပြီးတော့လေမိဘတွေကိုအိမ်ပေါ်တို့လို့အစေခံနေလို့လို့ဆက်ဆံကြတာဒီကောကနေ့ခဲရှိမနေဘူးလားရှိပါတယ်ဗျာအဲ့ဒါကြောင့်မလို့မိဘကျေးဇူးအထူးထူးကိုတူတူငုံငုံထော်လောကလမခံမလေးရေတန်းသေးနေကြတာမို့သူတော်ကောင်းတို့နာမိမိရဲ့ဘဝမှာခမရိုးမွေးထားတာ ကျွေးပေါ်ဗျာဘသူမွေးခိုင်းလို့လဲလို့ဒီလိုပြောမယ်ဆိုရင်တဲ့နော်တင်အားကျိုးဆိုရှေးဦးမဆွာကတဲ့ကနော်မေတ္တာတကားဖွဲ့မှတ်ထားပဲတကားပိတ်ထားရင်ဒီလောကတဲကိုကျုပ်တို့ဝင်လာလို့ရမလားမရပါဘူးမေတ္တာတကားဖွဲ့မှတ်ထားပဲတင်အားညုံရင်မလို့ခြင်းကထိုစဉ်ကတဲကမြစ်ွယ်ပြုကခဏိခွဲ့မှာ စေပညာတွေအရသာသမီးကိုမလိုချင်ရင်မျက်ွယ်ပြုလို့ရတယ်နော်ရတယ်ဒါပြင်မဲ့လို့လည်းပဲအခုတော့ကတဲ့အာကျိုးဆိုတဲ့အာကျိုးဆိုလိုလိုလာလာလက်ခံထားပြီးကြီးမားမေတ္တာမိမို့ကျမာတာပေတူထိုးနှုတ်ဥပါပဲရဲ့လို့တချို့ပြောတဲ့လောကကိုဘသူဖန်ဆင်းနေတဲ့ ကျို့တို့အဲ့လိုမပြောခြင်းဘူးမြင်မောက်ကိုကြည့်မယ်ဆိုရင်ဒီပရိသတ်ကြီးကိုမိဘနှစ်ပါးကဖန်ဆင်းတယ်ဆိုရင်လွဲပါမလားလွဲပါဗျာအဲ့ဒါကြောင့်မို့ရှေးဦးမဆွာကတဲ့ကကျေးဇူးအလကိုစတင်ခဲ့သူလိုလိုလာလာလက်ခံထားပြီး
Jima Mieda Mimo Chu Mada Bidu Tona U Mada Bidu Tona U Babe Yelo Bandida Binya Shiro Di Owa De Di Miva Jizu Atu Dugo Tutu Ngongo Tolo Kala Makamali Lolo Dumya Shwinaroja A Kanswa Medwe Mejaro Muge Babe De Di တွေ့ကြည့်ရအောင်တခါကြီးတို့လောကမှာကွာဖျားဆိုတာအလကားပြောတာမရှိဘူးတရားဘာလို့ကိုလဲတရားပြုတ်စားလို့ရတာမမို့တာတရားလည်းမရှိဘူးကွာတန်ခါဦးတန်ခါမရှိဘူးတခါကြီးမှာညင်းဆိုမယ်တခါမှာကြီးတို့မှာညင်းဆိုမယ်ဆိုရင်ညင်းဆိုပိုင်ခွဲရှိပါတယ်နော်ဖျားမရှိတရားမရှိတန်ခါမရှိလို့ညင်းဆိုလို့ရင်ညင်းဆိုပိုင်ခွဲရှိတယ် ဒါပေမဲ့ငါမှအမေမရှိဘူးလို့ညင်းဆိုခွဲရှိသလားမရှိဘူးစဘူတိုင်းမှာအဖြစ်ညပြရရင်ဖြစ်အပူလိုင်းပြဝေးတဲ့နေကတည်းနဲ့လူတိုင်းမှာအမေရှိတယ်လူတိုင်းမှာပါရှိတယ်အမေရှိပါတယ်ဗျာအမေမရှိဘဲနဲ့သာသမီဆိုတာရှိနိုင်မလားမရှိပါဘူးเนาะဒါကြောင့်အခုဒီပရိသတ်ကြီးနဲ့ဦးစင်းတို့ ကိုယ်လိုတွေးဆောင်ခွဲရှိနေခြင်းကိုကသူများကျေးဇူးလားအမေကျေးဇူးကြောက်လားအမေကျေးဇူးကြပါဗျာစဘူတိုင်းမှာအဖြစ်ညပြရရင်ဖြစ်အပူလိုင်းဖြာဝေးတဲ့နေကတည်းနဲ့လူတိုင်းမှာအမေရှိတယ်လူတိုင်းမှာပါရှိလေအမေရှိပါတယ်ဗျာမရင်မရပဟေလိတွေကြောင့်အသေးအချအဖေးမသိရင်တောင်မှအမေရှိတယ်အဖေးမသိရင်တောင်မှပါရှိလေ မရင်မရပဟေလိတွေကြောင့်အသေးအချအဖေးမသိရင်တောင်မှငါမအမေရှိတယ်တို့မှဘသူရှိလဲအမေရှိပါတယ်ဗျာတခါတလေအမေကိုကြော်ရအောင်ကြံသွားလို့လေနော်အဖေဆိုတာဘသူမှမသိပေမဲ့တို့မှအမေဆိုတာတကယ်ရှိခဲ့တယ်မွေးမြူခဲ့တဲ့အမေမရှိဘူးလားမရှိပါတယ်ဗျာမရင်မရပဟေလိတွေကြောင့်အသေးအချအဖေးမသိရင်တောင်မှအမေရှိတယ် ချက်တရာဝေကပြိတ္တဇာအမေဟာလဲအမေအမေဟာပြိတ္တဇာဖြစ်နေပါစေသာသမီးကိုမွေးမြူတယ်သာသမီးကိုချက်ခင်တဲ့မြတ်တာအမေရင်ထဲမှာမရှိဘူးလားရှိပါတယ်ဗျာဦးဇေဟိုးမုတ်ပလင်ထောင်ထဲမှာအချင်းစကမ်းမှာခொနှစ်ရက်တရားစကမ်းသွားသွားပွက်တယ်အဲ့ဒီမှာတက္ကမကြီးကိုနော်နော်သူရဲ့ပုံမှာကပြိတ္တဇာအမှုနော်သူဦးဇေဟိုးငိုပြီးရှောက်တယ် ဦးဇင်းတရားမေးတော့သူငိုးပြီးရှောက်တယ်တပည့်တော်မှာဗျာနော်သူ့အဖေဆုံးသွားတဲ့အခါမှာတပည့်တော်ဘာမှမလုပ်တတ်ဘူးဖေကလေးကလည်းကြောင်းတက်နေတုန်းပဲကလေးရဲ့ပညာရေးအတွက်တပည့်တော်ဘဝနဲ့ရင်လိုက်လို့ဒီနေရာကိုရောက်လာခဲ့တာတဲ့သူ့အတွက်လားသာသမီတွေအတွက်လားသာသမီတွေအတွက်ဆိုရင်အမေကအရှက်ကိုလည်းစောဝတ်သူဘဝကိုလည်းစောနိုင်သူအသက်ကိုလည်းစောရဲသူ အာဂမိကင်ပဲဗာမိကင်ပါလေတခါကြီးတို့နော်စိတ်ကူးရင်မပါဘူးဦးစင်တကယ်အကျဉ်းတောင်မုတ်ပလင်အကျဉ်းတောင်တဲမှာမင်းညာလည်းပဲထပ်တောင်းတယ်တရားပွဲတခါမကြီးကဆုံလာစံနှစ်ရက်နေကြာမှာပဲကျုပ်အားတော်မှာမို့ဒီလောက်မှာပဲလှုပ်တော့အဲ့ဒီအကျဉ်းတောင်တဲကိုရောက်နေတဲ့တခါမကြီးကသူ့သားအတွက်ဘဝနဲ့ရင်လိုက်တယ်သူ့သားအတွက်ဘာနဲ့ရင်လိုက်လဲ တို့အပေါ်မှာတို့အမေဟာအဲ့ဒါလိုချက်တဲ့ဆိုပါလားသာသမီတို့ရဲ့အပေါ်မှာအမေဟာအဲ့ဒါလိုမြတ်တာတရားကြီးမားတဲ့ဆိုပါလားအမေဟာသာသမီအတွက်ဆိုရင်အသက်ကိုစွန့်နိုင်သူဘဝကိုဆော့လော့ဝတ်သူအရှိကိုဖယ်ရှားနိုင်သူဖြစ်ပါခဲ့တဲ့အခုအမေထောင်တဲ့ကိုရောက်နေတာသာသမီတို့အတွက်ကြောက်ပါတယ် ဒါကြောင့်သူတော်ကောင်းအပေါင်းတို့ချက်တရာဝေကပြိတ္တဇာအမေဟာလည်းအမေသာသမီးကိုချက်တဲ့မြတ်တာရင်ထဲမှာမရှိဘူးလားရှိပါတယ်ဗျာချက်တရာဝေကပြိတ္တဇာအမေဟာလည်းအမေအကြောင်းတရားအခြေမွေးတဒေါင်းသာအမေဟာလည်းအမေသူကလေးတွေကိုတောင်းတောင်းပြီးတော့မကြွေဘူးလားရှိပါတယ်ဗျာအော်မိခင်စေမြတ်တာတရားတွေအပြည့်မာလာရင်ထဲမှာလား အကြောင်းတရားအခြေမွေးတဒေါင်းသာအမေဟာလည်းအမေအကျွေးကျွေးလှတဲ့ဈေးသိမ်မအမေဟာလည်းအမေဈေးသိမ်မအမေဟာလည်းအမေပါဗျာ
ဘာလို့ဒီလိုမျိုးဖြစ်နေလဲဆိုတော့ဒီကောင်းရဲ့ဘက်တို့ဖနာပါအမိတို့ရွက်ွက်ဒီတဲ့ကိုမိုးလင်းမိုးချုပ်ဈေးရောင်းနော်တနေ့ကုန်ရှာမနော်မရမနာသွားမှတစ်ချက်တပြားစားရတဲ့အမေအော်ကျမကြီးတကောင်းတော်မှရင်းနေတာကိုတွေ့ရင်သူကလေးတွေအတွေ့ရင်းနေခဲ့တာကိုမြင်ရရင် ငါတို့အမေရုံကံမှုတွေငါတို့အမေရဲ့လှူရှာမှုတွေအားလုံးဟာသူ့အတွေ့လားသာသမီးတွေအတွေ့လားနော်ဖဏပါအမိတို့တေချာအိုအမေရွာစင်းလေးကိုကြော်ဖြာခေါင်းရပြတ်တို့မယမနာသွားမှတကြတပြားစားရတဲ့အမေအကျွေးကျွေးလာတဲ့ဈေးသေးမအမေဟာလေအမေနော်ဆင်းရဲတယ်ဆိုပြီးတော့အမေမခေါ်ချင်သူတွေ အမေကနှိတ်ကြတဲ့ဘဝမှုအမေမတော်ခြင်းတဲ့သူတွေနော်အဲဒါကြောင့်မလို့သူတော်ကောင်းတို့ငါတို့ရဲ့အမေဟာငါတို့ဘဝမှာဘယ်လိုမေတ္တာတွေနဲ့ချက်ခဲ့သူဘယ်လိုမေတ္တာတရားတွေနဲ့ချက်နိုင်ခဲ့သူဆိုတာအမေမတပါအချာရှိမလားရှိပါဗျာရှိဘူးတခါကြီးတို့ကထင်တယ်နော်ဒါကြောင့်မိဘဘဝမှာချက်တယ်လို့တဲ့မိဘတွေကိုချက်တယ်လို့ဘယ်သူကမှပုံအော်ပြီးတော့မချက်လိုက်ပါနဲ့ တစ်ချက်ပြောတယ်နောက်တစ်ချက်ကနော်ဘယ်သူတွေကဘလောက်ချက်တယ်လို့ပဲပြောနေပြောနေကိုမိကိုဖီလောက်မချက်ဘူးဆိုတာယုံလိုက်ပါနော်တခါကြီးတို့ကိုကောင်းလေးတွေကိုကောင်းမလေးတွေကောင်းလေးတွေအမျိုးမျိုးပြောမယ်ဘယ်လိုချက်တယ်ဘလောက်ချက်တယ်အသက်တမညာအသက်တမညာချက်ရပါတယ်လို့ပြောပါလိမ့်မယ်မိတ်ဆွေတွေကလည်းပဲပြောပါလိမ့်မယ်ချက်ပါတယ်လို့ပြောပါလိမ့်မယ် ဘယ်သူတွေဘလောက်ချက်တယ်ချက်တယ်လို့ပြောနေပါတော့လည်းပဲအမေလောက်မချက်ဘူးဆိုတာယုံလိုက်ပါအမေလောက်မချက်ဘူးဆိုတာယုံလိုက်ပါတခါကြီးတို့ယုံနေမို့လားပရိသတ်ကြီးယုံကြည်တယ်မို့လားအမေမေတ္တာတရားဟာအဲ့ဒါလို့ခိုင်မာပါတယ်အဲ့ဒါလို့မြင့်မြတ်လွန်ပါတယ်ဒါကြောင့်အကျွေးကျွေးလာတဲ့ဈေးသေးမအမေဟာလည်းအမေ သမီးသားတွေကြီးထွားစေရောလို့စီးပွားအထွေထွေသမီးသားတွေကြီးထွားစေရောလို့စီးပွားအထွေထွေစိန်ရွှေပတ္တမြအိမ်ကြီးကနဲ့ငွေသားအမွေပေးနိုင်မှအမေမဟုတ်ရိုင်းနဲ့နဲ့တွေ့အတူလက်ခင်းအိမ်နေစရာတိုးဖဲကပေးခဲအယိုးဟင်းတဖဲစီဝေထမီးကိုအတူတော့ဘိုင်းမောက်တော့အတူတူချင်းတော်မရှိချုံဆောင်မရှိခင်းအိမ်စရာဖြားမရှိလို့ ချင်းကိုသွေးလိုအတူတူကြဘိုးသွေးလိုအတူတူအပူကိုမျှဝေဒုက္ခကိုပုံမူလေးနဲ့စီပညာအမွေရွှေကိုရိုးသားမှုဂုံတိတ်ခါမေတ္တာအကျဉ်းနာမတပါအချားပေးစရာအထွေထွေမွေးတော်လဲအမေဟာအမေပဲလေဩတာရဲ့အမေဟာလေကာမပေးနိုင်ဘူးတော့သာသားလိုချင်တဲ့မတော်ဆိုင်ကလေးဝယ်မပေးနိုင်ခဲ့တာပါ ตาเยอมีบัวကိုနားလဲပေးပါတော့သမီးလိုချင်တာကိုလေအမေမပေးလို့ခဲ့တာမဟုတ်ဘူးမပေးနိုင်ခဲ့တာပါမပေးလို့တာလားမပေးနိုင်ခဲ့တာလားပေးနိုင်ခဲ့တာပါဗျာစိန်ရှူဗတ္တမြအင်းကြီးကနဲ့ငွေသားအငွေပေးနိုင်မှအမေမဟုတ်အခုခေတ်ကမိဘကိုပင်ဥစ္စာမြင်မှခင်မင်မြလေးသားတို့မွေပေးနိုင်ကျွေးနိုင်ရဲ့တိတ်ချက်တဲ့အမေမပေးနိုင်တဲ့အမေကြတော့အလကားအမေလကားအဖေ ဒီလိုတွေထင်ပြီးတော့လေဆက်ဆံနာမှာပြောမနေနဲ့အိမ်ပေါ်ဒီအစိခံနေလို့ပဲကြီးကျွန်နေလို့ပဲတချို့အမေထမင်းချက်ထားလိုက်အမေပစိုးရှင်ထားလိုက်နော်အဲ့ဒီလိုတွေကြီးကျွန်လို့အိမ်ပေါ်လို့ဆက်ဆံကြတာတွေကိုမရှိဘူးလားရှိပါရဲ့ဗျာအော်စိန်ရွှေဗတ္တမြအိမ်ကြီးကနဲ့ငွေသားအငွေပေးနိုင်မှအမေမဟုတ်ရိုင်နဲ့တဲ့အတွက်လဲခင်းအိမ်နေစရာတိုးဖဲကပေးခဲ အခုလိုမိုးမလုံလေမလုံရဲ့အမေကမိုးတန်လေတန်ကိုအပြင်ကကာကွယ်ပြီးတော့သားကိုအတွင်းဘက်မှာထားခဲ့တယ်ဒီရိုင်နဲ့နဲ့တဲ့အတွက်လဲခင်းအိမ်နေစရာတိုးဖဲကပေးခဲအယိုးဟင်းတဖဲစီဝေးအမေဟာဘတော်မှအရင်မစားပြတ်ဘူးသားတို့ကြွေတယ်သမီးကိုကြွေတယ်သူတို့စားလို့ကြံတဲ့အယိုးဟင်းကြမှာပဲနောက်ဆုံးအမေစားဖြတ်တာပါပဲ ဒါရီယာမိခင်တိုင်းတိတိကြပါတယ်မတိတာကတို့သားသမီးတွေပဲအယိုးဟင်းတဖဲစီဝေးထမီးကိုအတူတော့ဘိုင်းမောက်တော့အတူတူချင်းအောင်မရှိချုံဆောင်မရှိခင်းအိတ်စရာဖြာမရှိလို့ချင်းကိုသွေးလိုအတူတူကြဘိုးသွေးလိုအတူတူအပူကိုမျှဝေဒုက္ခကိုပုံမူလေးနဲ့စေ
पिया अमुए सुयो योता मु गोंदे का मिटा अचिना मादवा ताये काम पे नहीं बिमेली मिमी होरी ये बैठेगा ताबो माचे दे मिटा दे यारी गो तालो दलाव युवा तमी याद दलाव युनाई मारे अचिना दे यारी लो दलाव मिटा दे यारी लो दलाव डो होरी का अमी पे नहीं ने ता होरी का अमी पे नहीं ने तमी ना मिटा अचिना मादवा अच्छा बीजे या टूट टूट मुझे दोले अमी या अमी वावे ये लो बंदी डाबी ना सी दूर गांव नो दी ओवा दे दी गांव स्वामे दी मेरी जारो मुगे वावे दे दी लू अबाउंडो आ लू डाबी दो दे यू बोसा दोखा दाउजी अमाउंसी ले तादमी डंग खासी खांडो दिलोगा जी दिप्रेता जी को दिलोगा जी देगो ते युपो सांगेरा वन्ने लुए ते के यादुगा तुम्हाला अमीबेला लू अपांडो आलू ताबी दो ते युपो सां दोखा दाउजी अमाउंसी ले तादमी डंग खासी खांडो तादमी डंग खासी खांगे दूँ सुबा ला ना तादमी डं खासी खांडू अंदरे भी कागवे भी दू मुइन्यू वो ये अतने लेदू बाने लेदू ले तगायो मुइरे ने का उसे नोगो मुइरे ने का अमीहा फिमी ये सेटले मासे खेमीरो अतने लेगे आदू बा अतसो बीरो मुइगे रानो द्रोगानु उसे नोगो ओमो कुने लेठा राला अतने लेठा राला नो कु अपे अते पिवो तो बिनाई तो सुरा तुम्याला मिगे बेला ठागु म्या ठगाजीरो ठगमाजीरो अमेगु मिपो जाऊँ मा खाईये बलेरे तुम्यारे म्या फयाद सु गुटलों ए उखाय मा फयाद सु गुटलों गे तो को गए जा सीखा जा बुझो जा रे को मारो असीगन लोनी जा रा दे चीजो तीलो ला चीजो में तीलो ला तीबा चीजो मिमो उठे मिमो टांडे चीरे नो अरे मिमो टांडे चीरे चीजो जीगो डाउमा मम्मी नो बुझो ये कुम्यसिया काम ने ला कहने ला वने तो नहीं ने तो अंधा महें तो चुएगा जी दो बाड़ी तोड़े माने दे चुएगा जी बामिये ले मामा मम्मी मु को वाले मिमो टांटे चीरे अत्ते पे मुएगे रे चीजू को डामा मम्मी मु सो ये को आ चुएगा डगां को आ बागां डगां ले ओ डिकाउंटे या नेंगे जाओ लिंगा खाऊं सी भी भैया बनकु युवी तो भी नो भै बेलाऊ बे या नेंगे जाओ बेना खाओ बे तो आ मीपा चीजू में दिए चुएगा बे मीपा चीजू में दिए बागां बे ले वने तो नहीं ने तो अंधा में तो चुएगा जी दो बाड़ी हुई ओ वादे दी कांजा में दी निजारो मुगे बाबे दी लूदा भी तो दे युबो सां दोखा दाऊंगी अमाउंसी ले तादे मीड़ खासी खांडू अंडरे भी कागवे भी दू मुइन्यू वो ये अतने लेदू बाने लेदू ले मुइन्यू वो ये अतने लेदू अबू अमो मन्यू तो दू चमाजी रामा ये चुरे ना तो अमी शाम चुरे मनी के बाबू ये माप्चे दे दू ये दू गुड़ा मा टाइ चुरे के दूगा तू म्याला अमी वेला ए दाजा मोलो टगा जी रो मीमो टांटे चीरे चीजो सुरा मीमी माशीरे बेदू माशीले मीवाशी मा जाती या इ जाती शीमा बावापी मीवा मशी बने जाती बड़ी दाने नीलो या मला जाती बड़ी दाने मने बने बावात खूब सुरा पी मला मीवाशीमा जाती या इ जाती शीमा बावापी बावापी दी लूपी बीला सेंजा दमी दारो सीवापी जो चिपा योंपे लुगों देखा शीनाई बादला लेमा सोंजो वे वो योंजा लुगों देखा डे नाई बादला लूसो दीगा लूटे या ने लूदा डावों लूमचोंबो लूसोरा लूटे यागो दिया रे ले
अमी अफाये चीजू ना को अतने भवागु पीगेरे मीबान अफाये चीजू गु चले बीरो सीधा मा दाले लुगोटे यहाँ चीजों ने लुधाटे यहाँ क्या मेसुरा मदे चावुला ऐसे लो चीजू गु मम्मी ये चौगनो चीजू मम्मी ये चौडू बागांजी वेले नो ऐडा जामोलो दुरोगा अबाउंडो साधी सीमा भवाशी भवाप्य दीलू प्य बीला सेंजा सेंजा तमीदारो सिवा बीजो चिपा योंप्ये लुगों देखाते नहीं बादला लेमा सोंसो भेवो योंजा लुगों देखाते नहीं बादला लुसो दीगा लुटे याने लुसो दीगा लुच्चो कोटे यान नाम ले ये चुएगनो लुसो दीगा लुटे याने लुदा दावों लु मचोंबो लुलो मादा लुने मादे कनेक लुलो मादारी ट्रोमियारे नो ओ जी तो कमाई ये दनीले उसे संसार पे लुसो चादारे अमिया ले रे लुटाबा कंगाबा सुरा ब्योगुरु में यां बुडे नो तू मिउ मांगी राले मिबुडे मा काइने यालो जी इंबोटे यालो लोनी दे नो माधरी पिधरी साबे योद्धा मापड़ी बेजड़ी मैं स्वाप्याका चीजू ते याने डांसी ब्यारे नियामा माधरी पिधरी अमिया नंबर दे अमिया नंबर बलावले चीजू ते याने नो चीजू ते याने डांसी लाई दो अम्मे मशीन ते डाटा शीला ते डाटा मशीन गोरमा शीला ताजा होरी कफालो का ये अटे अमिया नंबर दे अमिया नंबर बलावले माधरी पिधरी साबी अफिया नंबर ने अफिया नंबर बलावले तो नंबर हा गाफिया तो नंबर हा ली नंबर का यहाँ दांगालू चीजू दिया ने सिंधा मिरो में बियावुला ठेसोमा अमी ठेसोमा अगुरो गनी के तगाजी दी तगमाजी दी का बेसोमा अमी लुए में बियावुला फिया का अमी वो ठेसोमा ठारा नो ओ फयासगा नामा ठामजा रे डूडे डूगा बेसोमा अमी उठारे अमी असीगंगलो काइने एम्बोलो ससाने अमी जी कोई मट्टा कंजाया रोमावे राजा लेमा सोंसों भेवो योंजा लुगों देखाते नहीं बादला लुसो दीगा लुटे याने लुदा दावों लुमचोमा लुबी ताजा बारे ये लो पंडित आपिन्या शिरो दी ओवा दे दी सोमा जगा मेजारो मुगे बाबी दे दी अया वो तू असुसुगो अंडु से के ये साइंचिंदे तेने अबो सें खोया मु अंडु या जें से के या जे बुबी के अते बेजी पुए नी पीजी ढोका बुबी या आगा मी के दादी शिंगा मम्मी या देजी मातुए गो यंतुए दमत से खगा से जा या माले माई निदाई तुए मुइले मुई पी अदादा या अलाई लाई छाया वाईले तो साई में शी बड़ी दांडी तुए अमुई गो मुई मिदे सां तुए अमुई गो मुई मिदे सां ते में डाउनाई आउना साई टूटाई वो दूडी नहीं या दया में शिया लूदा मिकें स्वामगा अया या गो अंडू सेकें ना से मिडले मा सेकें जा रे सुरा अमी वाले बे या जा पाम सी ये महिमा बापे ले ऐरा अमी ये सेटले बे अया वो तू असुसु गो अंडू सेकें ये साइंजे ते में अबो सें को या मु अमी या ते में गो सें को ये रे सें को वो रे सें म को वो बुसो ये तो तादमी सुरा शिला ओमला ते में अबो सें को या मु अतने लांजे ते मिरो ठाटू बियो बिरो मुइफा के आरे नो ते में अबो सें को या मु अंडु या जें से के या जे बुबी के अते बेजी पुए नी अते बेजी पीजी डोका पुबी या आगा मीखे तड़ी शिंगा मम्मी या देजी मातुए गो ये तुए तम्मा ते जेका गा बैठे मा प्यूदला मेदला पेंदला वादला मते हु
भाली मुमु अकों छटोमा तुम्याला अमीला မမြင်ရသေးရင်မသွေးကိုရင်သွေးတတ်မှတ်တစိခါကငါသားလေးပဲတစိခါလိုက်ပြီငါသမီးလေးပဲအသိနှလုံးလေးပဲမမြင်ရသေးရင်မသွေးကိုရင်သွေးတတ်မှတ်တစိခါကစိတ်ဓာတ်အယမလဲမအေးမြတ်တားရည်သွေးမွေးလဲမွေးအေးအမွေးဆုံးတော့မြတ်တာဟာတတူရင်ထဲမှာရှိမလဲမရှိတဲ့မှာဒါကြောင့်နော် ကိုကောင်မာလေးကကိုဘလောက်ချက်ပါတယ်ကိုကောင်လေးကကိုဘလို့ချက်ပါတယ်လို့ဘလောက်ပဲချက်တယ်ချက်တယ်လို့ပြောအမေလားမချက်ဘူးဆိုတာယုံနိုင်နော်ပသူတွေဘလားပဲကိုကိုချက်တယ်လို့ပြောပြောဘသူလားမချက်ဘူးလဲပြီးပြီးဆုံးတဲ့အချက်ဆိုတာအမေမာသာရှိတဲ့အချားမရှိနိုင်ဘူးရှိမလားမမြင်ရသေးရင်မသွေးကိုရင်သွေးတတ်မှတစိခါကစိတ်ဓာတ်အရာမာလဲမာအေး မြတ်တာရည်သွေးမွေးလေမွေးအေးဖေးအတန်တန်းရံအလိုက်လိုက်ချမ်းရံဝိုင်းလေတုံဆိုင်မရှိပတိတန်တွေသွေးအမွေကိုမွေးမိသေးသောသေမင်းတောင်၌အောင်လန်းဆိုင်ထူတိုက်ဝတ်သူတည်းနိုင်ရတရားမရှိညလူသားမိခင်စွမ်းပကားပါပဲရဲ့လို ပန္တိတာပညာရှိတို့သည်ဩဝါဒတိမိမိရဲ့ရည်ကိုပုံကံမိမိရဲ့ရည်ကိုဆုံးကံလို့သူများအွှေနရောကြအောင်ကောင်းစွာမဲ့သွေးနေကြတော်မူခဲ့ပါပေတည်းဆွေလာတန်ဒီနေတိကာသာတာလချမ်းသာရစိတ်ငါဟု ပဋိသင်္ဍေလေးရပြီဆိုရင်လေအပူအစာစခါနော်အပူအစာအခါအငံအမိဘာမှစားမရတော့ဘူးကြည်အမိတိတ်ကြိုက်တဲ့အစာသောက်တွေကိုလည်းသာသမီတွဲဆိုတော့စောလို့ရတယ်နော်မစော့ရဘူးလားဟုတ်ပါပါဘုရားဟိုမွေးမွေးလောင်းလေးကစားကျင်တာစားလို့ရရဲ့လားမရပါဘူးတကယ်မကြီးပြောတတ်ကြဘူးတဲ့ငရတောင်မှဖင်မှာပါလေအမိကွက်ပိုင်မစားရဘူးဆိုလားကြည်ကြည်ကြည်နော် အမေဒုက္ခစားကျင်တာစားလို့ရသေးလားနော်ဒါကြောင့်သူတော်ကောင်းပေါင်းတို့ဆွေလာတန်ဒီနေတိကာစာတာလချမ်းသာရစေငါဟုမအီမသပူစားစားခါမစတိုးရထကြွာဖြည့်ဖြည့်ကိုအရေးထဲဆဲစတဲ့၍ကိုအရေးထဲဆဲစတဲ့၍အသက်ထဲကျင်းနာသားကိုတားလျင်ချမ်းသာမြင်ကြောင်းလဲဆဲချောင်းကို ဩခေါမဆင်းတောင်းစုစင်လေရဲ့ဗိုက်တဲ့ကသာသာလေးမိမိလေးကျမ္မာပါစေချမ်းသာပါစေခြေလက်အင်္ကာအပြည့်စုံမွေးဖွားပါစေယောဂဗျာကင်းကင်းနဲ့မွေးဖွားပါစေလို့နေရောညာရောလက်ဆက်ချောင်းဩခေါမတင်တောင်းစုစင်နေသူကသူများလားအမေပဲလားမိပါဗျာနော်ကိုတွေးကြောက်ဖွယ်ကိုဝဲဒုက္ခကိုရတော့မိမတို့မှအမိမေတ္တာဖြင့် မသာမီအီကျုံလီကိုနှုတ်ဥတုငုတ်၍သွေးပိုးအောင်ကပြစ်နှုတ်လျာနဲ့ယွန်ရှာပြုတ်အံပူပန်ကြိုက်ခဲဝတ်ထဲလိုက်ကုန်တုံသည့်နှလုံးမပြုံးရွှင်လေးတငွေငွေဒီကြည်နော်အမေရဲ့ဒုက္ခတွေမကြည်လွန်မှုလားအမေရလေသိလာကျင်တဲ့အမေတို့ကိုယ်ဝန်လေးလွယ်လိုက်တယ်ဆိုတော့ငပူရင်းကြီးလို့သူသိမြတ်နိုးတဲ့သူအလှရှိသေးလား တခါလေလမ်းပေးမှာထိုင်ပြီးတော့အော်လိုက်အန်လိုက်နေအရှက်တရားတွေကိုရှိသေးလားသာသမီဒုက္ခတွေနော်တခါကြီးတို့တခါမကြီးတို့အတွက်ဆင်းရဲခရရတဲ့အမေဒုက္ခတွေမြင်စေချင်ပါတယ်နော်ဒါကြောင့်သူတော်ကောင်းတို့မိမာတို့မှာမိမေတ္တာဖြင့်မသာမီအီကျုံလီကိုနှုတ်ဥတုငုံ၍သွေးပုတ်အောင်ကပြစ်နှုတ်လျာနဲ့ယွန်ရှာပြုတ်အံပူပန်ကြိုက်ခဲ ဝမ်းထဲလိုက်ခုံတုံသည့်နှလုံးတုံသည့်နှလုံးမပြုံးရွှင်လေတငွေငွေဒီရစ်စစ်ဖွားငါရောက်တော့ခါလဲဆိုရမရှိမချိမှုဝေသဲဦးကြွေးများမချိမှုဝေသဲဦးကြွေးများမူမြေမြင်ခါတင်းရင်တောက်ကြောလုံးအောင်လည်းခံခေါက်ခံခဲ့စီရဲ့နဲ့ဒီအသက်ပေးတော့ပွဲပါဒီဘာပေးတော့ပွဲပါလဲအမေက တခါကြီးတွေ့တခါမကြီးတွေ့ဦးစင်းတို့တွေ့အသက်ပေးတယ်နော်ချူတူကပစိုးလေးတစ်ထည်လောက်များဈေးမှာအမေကတော်လို့သွားယူမယ်ဆိုရင်အိုးဒီဟာ1000ကျော်နဲ့များတယ်3000ဆိုတော့ပေါ့နော်အမေကိုပတ်စံလေးတရွက်ပေးဖို့စက်ကူလေးတရွက်ဆက်ဆက်ဆက်လက်တွေတုံးနေတယ်
ကိုကအသက်ပေးဖို့သူနော်ဘာပေးဖို့သူလဲဆိုရမရှိမချိမှုဝေးတကမာကြီးခေါင်းမှာအင်ကြီးစွာကြီးရေစောပြီးပတ်တာနော်မချိမှုဝေးဖဲဦးကျွေးမြအသက်နှလုံးနဲ့ကြွေကြောက်ကုန်မလားတဲ့အမိခံစားရတဲ့ဒုက္ခမချိမှဘူးလား တခါကြီးရေဒီအကြောင်းလေးကိုပြန်တွေးကြည့်ပါတခါမကြီးတို့ဦးဇင်းတို့ပြန်တွေးကြည့်မယ်ဆိုရင်အမေရဲ့တောင်းအတွက်အတ္တလောက်ထိတောင်အနစ်နာခံခဲ့တာလားသမီးအတွက်အတ္တလောက်ထိအသက်အသက်ကိုနာပေးစေခဲ့သူအမေပါလားလေလို့သိရင်အမေကိုကြေးကျုံလို့ပြောဝော်မလားခိုင်းရမလားအခုတော့ဒီတရားတွေကိုမသိတဲ့ခါကြတော့အိုးသူတို့နော်ဒီလိုမျိုးထော်လော်ကပ်လက်တွေမလောက်ကြဘူးလား ဒါကြောင့်သူတော်ကောင်းပေါင်းတို့မိမိရဲ့ဘဝမှာမိမိရဲ့အောင်မြင်မှုတွေကြောင့်တော်လာတဲ့တက်လာတဲ့ဆိုလို့ရှိရင်နော်မိမိတော်လာတဲ့မိမိတက်လာတဲ့ဆိုလို့ရှိရင်သူတော်ကောင်းတို့ကျို့တို့ကအခုဘွေးတွေရပညာတွေတက်အရာရှိကြီးတွေဖြစ်လာပြီဆိုရင်ကာကြီးတလုံးပြိုင်းပြန်သလားလို့မေးနေတဲ့အမေကိုလေဟိုးစာတက်ပြီးတက်ဒီမှာမဟုတ်တာ အမေလက်ထက်တုန်းကငါပြတ်ဆုတ်ပြားနေတာငါတို့လက်ထက်ကြမှာငါပွဲရငါပညာတတ်လို့ငါတော်ငါတတ်ငါမြတ်လို့ငါဘဝကြီးကြီးပွားတိုးတက်အောင်မြင်လာတာအမေကျေးဇူးမပါဘူးလို့ဒီတိုင်းထင်နေကြတာတွေမရှိဘူးလားရှိတယ်နော်ကဲသူတော်ကောင်းတို့ငါဘဝရဲ့ငါအသေးရဲ့ငါဘဝရဲ့ငါရဲ့အောင်မြင်မှုတွေရဲ့ငါရဲ့ပိုင်ဆိုင်မှုတွေအားလုံးကိုပြန်စစ်ကြည့်ပါအခုနံပါတ်တဲ့ အခုတကကြီးတို့ဦးဇင်းတို့ကိုနှလုံးသားကိုကြည်စမ်းဒိတ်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 နဲ့ယဉ်ထဲမှာခုံးမနေဘူးလားမနေပါဘူးဗျာအဲ့ဒီခုံနေတဲ့သွေးကမူရင်းကိုပြန်ကြည့်တို့ကသွေးတစ်စက်နဲ့လူဖြစ်လာတာနော်အဲ့ဒါဆိုရင်သွေးမူရင်းကဒီသွေးကဘသူရဲ့သွေးဆိုရင်အမေရဲ့သွေးအဖေရဲ့သွေးမိဘရဲ့သွေးကိုနှလုံးသားထဲမှာဒိတ်ဒိတ်ဒိတ်ခုံနေတာမိဘသွေးမဟုတ်ဘူးလို့တကကြီးညင်းမလား တကမာကြီးတို့ကိုညင်းမလားညင်းပါဗျာ။အော်ကဲဟုတ်ပြီဒိတ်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 နဲ့ခုံတော့ကျုပ်တို့အသက်ရှင်နေပြီနော်။အကဲလို့ထပ်ခနဲရပ်သွားမယ်ဆိုရင်ကျုပ်တို့အသက်ရှိအောင်မလား။ရှိပါဗျာ။အော်စက္ကန့်တိုင်းမှာအသက်ရှင်ဖို့ရန်အတွက်အသက်ရှိနေဖို့ရန်အတွက်အသက်ကိုရှင်သန်ခွင့်ကိုပေးနေတာမိဘရဲ့ကျေးဇူးတရားတွေပါ။ဘသူကျေးဇူးလဲ။ရှိပါဗျာ။ မပါဘူးလို့ပြောတော့သလားမပါဘူးလို့ပြောရဲသလားပြောနိုင်ပါမလားပြောနိုင်ပါဘူးဗျာအေးဒါကြောင့်အခုကကလေးတွေကလေဖနောက်တန်ဆူလို့မြောက်ကြွမြောက်ကြွနဲ့ငါလက်ထက်မှာကြီးပွားတိုးတက်အောင်မြင်လို့တိုင်းနဲ့ကားနဲ့စိတ်နဲ့ရွှေနဲ့နေနိုင်တာအမေလက်ထက်မှာငါပြည့်ရည်ဂျိုးနဲ့ငါတလဲပြတ်တလဲပါငါတော်လို့ငါတတ်လို့ငါအောင်မြင်လာတာအမေကျေးဇူးအဖေကျေးဇူးမပါဘူးလို့ နေထင်းသွေးရောက်ပြီးတော့ဘဝေမြောင်းနေမယ်ဆိုရင်နှလုံးသားကိုပြန်ကြည့်ပါဘယ်ကိုပြန်ကြည့်ခုံနေတဲ့သွေးရပသူသွေးလေအမေအဖေတို့ရဲ့သွေးမိဘရဲ့သွေးဘသူသွေးလေသွေးပါရဲ့သွေးပါပဲပြိတ္တကြီးညင်းမလားမဟုတ်ဘူးလို့လေမငင်းနိုင်ဘူးနော်ဒီလိုဆိုရင်စက္ကန့်တိုင်းမှာကိုဘဝမှာအဖိုးမဖြတ်နိုင်ဘူးကိုဘဝမှာဘာအရာနဲ့မှမလဲနိုင်တာကိုအသက်ပဲ နော်အသက်ကိုဖျားပေးမလားပေးပါဗျာဒီကမ္ဘာလောကမှာရှိရှိသမျှပုံကိုယ်တွေတကလောကလုံးလို့ရှာကြည့်အသက်ကိုပေးနိုင်တဲ့ပုံကိုရှိလားရှိပါဗျာအဲ့ဒီပုံကနှစ်ယောက်တည်းအမေနဲ့အခုဒိတ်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 နဲ့အမေသွေးဖေသွေးကခုံပေးနေလို့ကျုပ်တို့အသက်ရှင်နေတာအသက်ရှိလို့ဘဝရှိနေတာအသက်ရှိလို့ဘဝရှိနေတာဗျာဘဝရှိလို့အောင်မြင်မှုတွေရနေတာ အောင်မြင်မှုတွေရလို့ပိုင်ဆိုင်မှုတွေရှိနေတာအရာရာဟာမိဘကျေးဇူးကြောင့်အရာရာဘသူကျေးဇူးကြောင့်လဲမပါဘူးလို့ပြောတော့သလားပြောပါဗျာနော်မိဘကျေးဇူးမပါဘူးဆိုရင်အခုတက်ကနေရသွားမယ်နှလုံးသွေးတက်ကနေရသွားမယ်ဖိုင်းကနေလဲသေးပဲအသက်ရှိအောင်မလားရှိပါဗျာအသက်မရှိရင်ဘဝကော ဘဝမရှိတော့ရင်အောင်မြင်မှုဘွဲရဓာတ်ပုံကြီးတွေရှိအောင်မလားရှိပါဗျာပိုင်ဆိုင်မှုတွေရှိအောင်မလားရှိပါဗျာမိဘကျေးဇူးမပိုင်ရင်ဘာတစ်ခုမှမရှိတော့ဘူးဒါကြောင့်လောကရဲ့အလှတရားတွေအားလုံးဟာမိဘကျေးဇူးကြောင့်ပါဘသူကျေးဇူးကြောင့်ရှိပါဗျာ
अमे चेजू में बाबू लो प्यो मला अफे चेजू में शिबू लो प्यो वो देला ए दिलो तुरो गाँव दो को नलों दा दे मा पेलू बे न बे भे मा बे पो को मा मपे नहीं दे यहाँ अत्ते अच्छे बारे बे तू मा मपे नहीं दे अत्ते गो अमी ने अफे गा पे नी रे टकना ला सक्का नहीं माला सक्का नहीं मा दे खो मनी हुला ए रामीबा चेजुबा बदू चेजुले के उसे ठिया मा पेलूरा दी धमाले सांवले फिदे के प्याम ब्योजी मीबा पेठा नलौंदा तुए खौठा ये अद्वे ना अदने चिबोयला अयाया गाहा मीबा चेजुजा ngā sora bhatu jesu mīpa jesu ma pāyīn atat tacchai shūjī yāmala aku nalong tu yāyīn bhaṅkane le dhe bhe chup sagāta khon pyo re thakane nalong ya dhāme pyo lo yāmala dha jāmo dhuro gāno mīpa ye jesu go apye ma ma shā ne yīne ma shā jīpa sakka ne amyā shī ne re ma shī hula ha dhāne miyā dhaka jīdo ga मिमी ताली कावे नहीं मो ताई साउ नहीं मो ताजोजा नहीं रा तनी ने रो मैं जीजू समे नो मिमी नो लो प्याई ने वंचा रे ले तनी दाचा आया बाया सचेन लादे बजा गले पे सेगु कुंगे डवे वे पे निश्वे न्याश्वे बावा मेदु निश्वे न्याश्वे नलों ना दे मा मिमी में फिफी जीजू दिया गु शाम ट्वीरे पोगु आल कुछ ये प्रीता जी डे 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 सुरे अतना नहीं आ सक्का नहीं मार चाम नहीं हुला ऐरा बदू चीज़ ले मीबा चीज़ बदू चीज़ बाले सचे लादे बजा गले पे सेकु कुंगे डवे वे पे निश्वे न्याश्वे बावा मेदु निश्वे न्याश्वे दिलो लम्माले ठामी रोले गाने गाना गा बोंग हो गा मैं के वो गा सोए मोदू बासोए मोदू ले गा डोलो ले गा चूजा लो गा भैया रा गा अमी ना ले गा इंजीनियर गा सिया वो गा तो ठीक जो भी डांग गा डोलो बा गाने गाना गा बोंग हो गा मैं के वो गा सोए मोदू बासोए री मोले गा जाओ या पोनी डाला मीबा जीजू जाओ शीनी डाला ngā ate, ngā bhava, ngā ye aumyemu, ngā ye sisi, ngā paisai mu di ayyaya ha bhatu jesu ja. ngā ne ngā na, ngā bho ka hu, ngā ma ke ho, ngā swe modu. miho phao ma chi po me, tami mo ta gao phya si jau, chao miao chan si nyan be li du. achi lu ta te mu ga, taya nao da nao ma ya le ye, taya nao da. दीतियामियो अमेदेवी मा नाया ये यंकुए भी उसे ले ना अगु दी तोड़ा म्योटे अगु म्योगो याव लाते उसे मा टकाले ते याव मा पामला ना उसे ओ उसे ये टपे उसे ले टपाये कामांबुरे टकाले दिया ना याव टे सुमेशी म्योमेशी टकाउंटे ये म्यो कांडे ले ले नी दे मुईगरे का अमेदेरे सेने दामा अभी सोने ना अगुलो नलों नारे माची जूटी यारी गो तीनी गे में सोये अमी अमी प्यान लालो या ये दासी गो लागे बा चीजू सच्चन लोलो बा पास सच्चन लोलो ले अगु उसे मा अमी मिशी भी मिशी बुले सालो या ओमला सक्को को चंदीला ए ऐदले तया नाउंडा नाउमा या ले ये नाउंडा नाउवे ते नाउगे मा डांसवे निगे डो मिनी ताने दमी बेदो डी मीबा जीजू सबे ओमिनी ये लो बंदी डाबी न्याशीरो डी ओवादे डी ताजू तमी माय न्याशुनेरो चा कांजा में दे हो जा डो मु अबाबी डी अत्यंत जेंशुदाई मीबा चीजों को दरिया बा
अत जैन शुराई नो पेनिया गो द्वा द्वा पे सखा गो सो सो पे लो कैसा चो चो पे आयों गो पी पी पे अट्वी गो फैं फैं पे अच्छा गो लो लो पे अठो गो पी पी पे अट्वी गो टू टू पे मुइले यो या शा शा अखा खा मला मकवा प्या आउ चा चा दरी ठा ठा शीलो मी बा जेजु मी मो उडी मी बा जेजु पेनिया गो द्वा द्वा เอามีมุปั้นได้สีโกตั้วนี่ดล่ะณลงตุยทักกะเนยะปายกะเนเลติฉีตะลั้นลั้นลุไม่อยากมีบ่าเจซูไม่ป่ายฉีตะลั้นลั้นลุอยากมั้ยล่ะอยากครับพะยาดีมาเด้งๆๆๆขုံนี่ดามีบ่าเจซูมีเมๆๆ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 
ตาบาบีเยขั่วสิล่ะถ้าจ้าตรอกางโดอะยายาหามิบะเจซูจอกบางาตองงาตะงาเม็ดโลล่ะมิบะเจซูจอกล่ะเนาะเปเนียโกตวาตวาเบสกาโกซูซูเบลูกฤษะจုံจုံเบอายุโกปี้ๆเบอตวีโกพั้นๆเบอแจงโกลุลุเบอถุโกปิ๊นๆ เปอตวินโกตุยตุยเปมวยเลยอยาชาชาอคาคามะละมะกวาเปอฉะฉะตะติถัตตะสิโลมีวะเจซูมีหมู่อูดิญ่อนูเลเมียเปสะพูดูฮูฮูตะเมียจามียันโซโทมิยันซวยอันตะเรโดยันเปกวยสีอัพเวดิอสัยเมติอะยิทธิจีมาเมตตาซ้อนอินดิเยโล เตเตตุกาวซวาเมตุยเมยจารอมูเกบาบิตะดีสาธุสาธุสาธุบาเปียเอถ้าจากติเสฉิมมาเดตรอกาวโดดิโลมะสักกันไดมาโกอัตเสบเปนิเดเจซูเตียาโกมะมีมูโซยินดอจุโตตะตุยะเหมี่ยวซวาเหมี่ยวซวาเนนะทินทวยะบะเวเหมี่ยวณีจารอมาดิ กูขยี้กูตั้วกูสีบัวเนี่ยตีชาถูทองลูยองเปียงละโทขณะတွင်มีบ้าหญิงควินวินยากองมันไม่ติกันเคไล่จั่นเหลทันโลกะดั่นย้ายโบขลุฐีมามีบ้าท่านปีหันลุจุยดูปีรอตะมิวอยู่รอตะดาวกูกองจันดูตีนโลลูซะตะมีตาดู จีมาเมตตาเสดนาภิมาตาปิตาขွက်โลจะแลทุกข์ปูบ้านโหจ้วยผันมาตันเวกาติมติสวยเตจีเอตาရှင်หลุจ้วยจินตาเล็งเงินเดฐะฉันตาปิมีบะกုံโดออตตะเสบาเปเยโลเตเตโตเจซูสัตว์โลตุญะชวยนรจาอกังสวาเมตวยหอจะดอมูอะบาเปตะดี โลกะขยีอติติโตถีอภงพงนี้อสงสงภิโคลงยောက်ลาวินียาเงอาหุเนยาปาหุเนยาอนันตไกวินเจซูศีอาอเบตาจีเบตมิโตเปนีเบโปยงจีอติศีเมศีศีติอจวยเปเมเปเจซูหมอมะสัมมะสะสันตัจจิยันลุยะทันโตกันตยากะโปสังดี กันเตยาก็ฮอดิโลกจีเตโกตะกาจีโกโปไลดาตะกะมาจีโตอุเซนโตโกเปไลดายงจีอติอิชิมิชิชีติอจุยเปมะเปเจซูหมอมะสัมมะสะสันตัจจิโบลอไลดาอะกูรอจีโลกเตมาเปรอตะมิวอยู่รอตะดาเปรอตะมิวเนาะ เตลูตาเตมูกาปิติตูกามิบานะบาดิยูติตูกะตะมีตาดิปิติตูกะเปลี่ยนยากองโนเหมี่ยวเลโกเพตะโซติสีมะเปียวมีเลยูติตูกะเปลี่ยนเปยะจองติโพกองอีเปลี่ยนเปยะจอง ติโพกองมาเด้อเปียตะลောက်တော့ติโพกองมาเด้อเนาะปิติตูกะอมีบะนะบะดิยูติตูกะตะมีตาดิเอริโดอะกูตะกาจีโดตะกะมาจีโดโกชี้เสียตะมาดิยอเมสวาพะยาตรอกองดิกะเปียวเด้อ
ဘိဘာကျေးဇူးဆာမကုံဘူးလို့ပြောတဲ့အခါအခုကဲသိပ္ပံခဲလူတွေကအပိုးတွေပါတာတာထိုးထိုးပူပူတဲတဲပြောကြတာဆကုံကမှာပေါ့မကုံရှိမလားဒါတဲတဲပူပူတဲတဲသာသာထိုးထိုးပြောကြတာဂုံယူဝဲကြွားပြောနေကြတာပါလို့ဒီခက်ကလေးတွေရဲ့အတွေ့အထိမှာမရှိဘူးလားရှိတယ်အမလို့ထော်လောက်ကလည်းအရန်လောက်တာပဲ เนาะအခုတခါကြီးဥပမာပေါ့အော်အမေကိုတိတ်ချက်တယ်เนาะအဖေကိုတိတ်မြတ်နိုးတယ်ဒါကြောင့်မို့တို့ဝါကြောတည်င်းကြောမကြောတယ်เนาะဝါကြောမကြောတယ်ဝါဝင်မကြောတယ်အမေကိုတလာတကြိမ်ဆိုင်အေးစီဘုံနေပို့တယ်တိုင်းနဲ့ထားတယ်ကားနဲ့ထားတယ်တလီဘုံနဲ့ထားတယ်ပတ်စံနေပုံပေးထားတယ်လူလီသေးမရှိเนาะတခါကြီးတို့ပေးတာကစက်ကူတွေပဲအမေပေးတာကအသေးဘေးကတန်ဖို့ကြီးနေတယ်လေ တခါကြီးပေးတဲ့ပတ်စံတွေကစက်ကူတွေပဲလေနော်အမေပေးတာကအသက်ဘယ်ကတန်ဖို့ကြီးလဲအော်ကိုဘဝမှာအသက်တဲ့တန်ဖို့ကြီးတဲ့အရာရှိသေးလို့လားမရှိပါဘူးနတ်ဂျမားတွေတောင်မပတ်သက်ကိုအမေနဲ့အဖေကပေးနေတယ်နော်ကြည့်ကြည့်နောက်တော့တခါကြီးတို့ကအော်တလားတကြိမ်အမေကိုဆန်တဲ့အိတ်စီတဘုံသွားပြီးတော့ပေးပေးတယ်နော် ပြီးတဲ့ခါကျတော့တခါကြီးတို့ကတစ်နှစ်တစ်ခါသို့မဟုတ်တလားတစ်ခါဆိုတော့တော်တော်တော်လားပြီတချို့တစ်နှစ်တစ်ခါတောင်မရောက်တာညကြီးပဲမရှိဘူးလားနော်တစ်နှစ်တစ်ကြိမ်မပြောနဲ့အောင်တလားတစ်ကြိမ်မဆိုနဲ့အောင်နော်နော်တရက်တစ်ခါတောင်မှနေတိုင်းပြုစုလုပ်ကျွေးနေတောင်မှမကြည့်ဘူးကိုကမနေ့တစ်ခါညတစ်ခါဖြစ်မယ်ဟိုကစက္ကန့်တိုင်းမှာကျေးဇူးပြုနေတယ် ဟိုအစကန်တိုင်းမှာကျေးဇူးပြုနေတယ်ဒါကြောင့်အမေကျေးဇူးအမေကိုကျေးဇူးတင်တယ်လို့မပြောရဘူးအဖေကိုကျေးဇူးတင်တယ်လို့မပြောရဘူးကျေးဇူးရှိပါတယ်လို့ပြောပါနော်ကျေးဇူးတင်တယ်ဆိုတာဆလိမ်မီတောင်းတို့လည်းကျေးဇူးပဲဗျမပြောဘူးလားအဲ့ဒီလိုပါဇာဖြားစကားမုန်းစရာကောင်းတယ်အမေကိုတကယ်မြတ်လို့တဲ့အဖေကိုတကယ်ချစ်တယ်ဆိုရင်မိဘနှစ်ပါးပေါ်မှာအမေ ကျေးဇူးရှိပါတယ်တင်တယ်လို့ပြောမှလားရှိတယ်လို့ပြောရမှလားအဖေကျေးဇူးကိုတင်နေရမှလားရှိတယ်လို့ပြောရမှလားဒါကြောင့်အော်ကျေးဇူးရှိပါတယ်မရှိတာပါလေနော်အဲ့ဒါကြောင့်အမေကအဖေကစက္ကန့်တိုင်းမှာပေးဆက်နေတယ်ကျေးဇူးပြုနေတယ်နော် ကိုယ်ကတသက်တခါတလတခါတာတရက်တခါသွားပြီးတော့ဆန်အိတ်စီဘုံအဖိုးမတန်တာလေးနဲ့သွားဆက်လို့ကြည်နိုင်စရာရှိရဲ့လားအဲဒါကိုသိရမယ်တခါကြီးတို့ဒါကြဘိခဝေ ကတမေတံဒွိနံအဘေနှစ်ယောက်တို့နေဟူမူကမတုစာအနန္တကိုယေကျေးဇူးရှင်မိခင်ကြီးတည်၎င်းပိတုစာအနန္တကိုယေကျေးဇူးရှင်ဖခင်ကြီးတည်၎င်းဣတိဣမေတံဣတိဣမေတံဒွိနံဤနှစ်ယောက်သောပုဂ္ဂိုလ်တို့သည်ကနာသုပတိကာရကျေးဇူးတရားပေးဆက်၍မကုန်နိုင်ပါဘူးယေလို့တေတေတုမိဘရဲ့ယင်ကိုပုံကံဆုံးကံလို့သူများရှင်တော်ကြအောင် ကောင်းစွာမဲ့သွေးဟောကြတော်မူအပ်ပါပေတည်းဒီအာလုအာလုအာလုပါဗျာအေးဒါကြအခုအစဉ်ပြောလာတာအမေကျေးဇူးတွေနော်အမေကျေးဇူးတွေအဲ့ဒီလိုပြောလိုက်တော့တခါကြီးတွေကနော်အခုကြည့်ဖုန်ကြီးတွေတရားဟောရင်လေအမေကိုပဲကျေးဇူးလို့ပြောတယ်နော် ရုပ်ရှင်ဇာကားတွေကြည့်ရင်လေအာအမေနိုးဘိုးပဲဒါပဲဟောကြတယ်နော်ဇာကားတွေကလည်းအမေကိုပဲဦးစားပေးပုံကြီးတွေကလည်းအမေကိုဦးစားပေးပြောတော့အဖေဆိုတာအိမ်မှာလကားလူကြီးကိုဖြစ်ယူအဖိုးမတန်တဲ့လူလိုလိုနော်အဲ့ဒီလိုသူတော်ကောင်းတို့အဖေဟာလူကိုကြီးပေါ့ကျေးဇူးမဲ့တဲ့ပုဂ္ဂိုလ်ကြီးလို့အိမ်မှာအပိုးလို့ဖြစ်နေတော့တာနော် အဲဒါကြောင့်မို့လို့သူတော်ကောင်းတို့အမေဟာနှုတ်ဘိုးကျေးဇူးရှိခဲ့ပါတယ်မရှိဘူးလားတခါကြီးတို့ဦးစင်းတို့အမေပိုက်တဲကိုရောက်တဲ့နေတုန်းကလေကလလရေကြီးသွေးတစ်စက်ပဲနော်ဟောချစ်ကျိုးလေးတွေကနေပြီးတော့အာဟာရဩဇာဓာတ်တွေကိုပို့နေတယ်
เอดีฉิจุยลีเตกะหนีพี่รอยิกขาปูนี่ล่ะอภิชุยเสร็จดีบ่เนาะอภิลุษาดีบ่ฮู้ล่ะถ้าพี่อภิจีซูบ่ป่าฮู้ล่ะป่าเด้เนาะอนีลีตะเถกะอสอภิชุยเสร็จดีรู้สู้ยินล้วยบ่มะล่ะเนาะครับๆอ๋อถ้าจังหมดตรอกางโตตะนี้ตะกาจีดิตะกะมาจีดิเนาะเนาะตะกะมาจีกะ वीडियो ကိုင်းငားတဲ့ဆိုင်ကနေပြီးတော့အမေနို့ဖို့ဆိုတဲ့တိတ်ခွေလေးငားလာညာဦးပိုင်းကျတော့ထမင်းစားပြီးမိသားစုတွေဝိုင်းစုဗီဒီယိုကြည့်ကြည့်တဲ့ခါကျတော့အမေကိုဂုံတင်အမေကိုအမော်တင်ပြီးတော့ပြောထားတော့အဖေမှာစစ်မကြည့်နိုင်တော့ဘူးเนาะဘာဖြစ်လို့လဲဆိုရင်အဖေဟာလူပိုကြီးတယောက်လူလူကျေးဇူးမဲ့တဲ့လူလူလူကတိကောင်းတဲ့ခံစားရတာတော်တော်ခက်နေတယ် အဲ့နဲ့တခါကြီးကထသွားပြီးတော့အဲ့ရတဲ့ဝင်အိတ်နေလိုက်တယ်မနေ့မိုးလင်းကြတော့လက်ဖက်ရည်ဝိုင်းထမင်းဝိုင်းမနေ့စာဝိုင်းမှာပြောတယ်နော်အဖေညာဘာဖြစ်လို့ဇာကာမကြည့်လဲဒီမှာငါသားနော်လောကကြီးကလူတွေကအမေ့နို့ဖို့အမေ့နို့ဖို့ပဲပြောကြတာပဲအခုမင်းတို့ကြည့်စမ်းနော်မင်းတို့တပည့်မပူမပန်မတောင်းမကြမပူပန်ပဲနဲ့ အခုစားနေရတဲ့သမီးတွေအားလုံးကအဖေချွေးဆက်တွေပါဘသူချွေးဆက်တယ်လဲချစ်ချိုးလေးတွေကနေပြီးတော့ပို့ပေးခဲ့တာလဲအဖေချွေးဆက်တွေလောကတဲကိုရောက်လာတဲ့အခါမှာသားတွေသမီးတွေဇနီးမယားသမီးသားတွေကိုမပူမပန်ပဲနဲ့လေနော်စားနိုင်ဖို့ဝတ်နိုင်ဖို့နေနိုင်ဖို့ရန်အတွက်သူများချွေးဆက်တွေလားအဖေချွေးဆက်တွေလား အခုငါသမီးစားနေတာဖေဖေချွေးစစ်တယ်နော်ငါသမီးလေးရဲ့နေတိုင်းပညာသင်ယူနေခွဲကိုရတာငါသမီးလေးရဲ့ဘွေရတတ်ပုံကြီးဟာဖေဖေရဲ့ချွေးကိုမတ်တမ်းပြူတာတဲ့သင်္ကေတပါသားသမီးတွေရဲ့ဘွေရတတ်ပုံကြီးတွေဟာလေအဖေချွေးစစ်ရဲ့သင်္ကေတကိုမတ်ပုံတင်ထားတယ်ဆိုရင်လွဲပါမလားမလွဲဘူးပဲအဖေလှုပ်ချွေးခဲ့တဲ့သားတွေကိုပညာသင်သမီးတွေကိုသင်ခဲ့တယ်ငါသားလေးအခုဟောထားတဲ့အဝတ်တွေပစိုးတွေကိုအ
ตะกาจีโดตะกะมาจีโดอเมโกมีโพจองมาคั้นเยปะเลเรบะดูยวยชวยเนี่ยแหละดาเพตรอกางโดอุเซนโดมาอเมเจซูเบล่ะอเพเจซูไม่ป่าวล่ะป่าวครับเตียถ้าจังอเมเจซูโกเปียวยินอเพโกอู้ไถมาทาบาอะผู้อเพโกเบปอมาทายามาแล อุไถมาทายามาเมอภิโหอเมโหฉิดะโลอภิโหก็เลยเปลี่ยนโนยาเมเนาะถ้าจะมันปูไม่ปั่นเบเนสาเนยวนเนยเนาะปัญญาตีเนยได้ณีไหนได้ไตตีได้ณีไหนจะได้สุดาอภิช่วยเสร็จดีบาบะตุช่วยเสร็จดีแหละอภิช่วยเสร็จดีเจซูไม่ใช่ล่ะเจซูใช่นี่ล่ะเอรา ตะคาเดบี้တော့อเมเป้เจซูရှိတယ်လို့ပြောလိုက်ရင်တစ်ဖက်ကိုစောင်းသွားမယ်เนาะအဖေမပိုင်အရာရာမပြီးဘူးပြီးနိုင်ပါမလားဒါကြောင့်ဖခင်ကအမေတမျိုးတည်းကိုခေါ်တာလားမိဘနှစ်ပါးကိုခေါ်ခဲ့တာလားနာသောပတိကာရံเจซูတရားပေးဆက်၍မကုန်နိုင်တဲ့ပုဂ္ဂိုလ်ဆိုတာဒွိနာဟာနှစ်ယောက်သောပုဂ္ဂိုလ်တို့ပါသည်တယောက်ထဲလားနှစ်ယောက်တွဲလား ด้วยนั้นอเมยาวตัวปุคคโลบาติกัตติเมตันด้วยนั้นอเปญเนยาวโตณีหูมูกามาตุสาอนันตกุญเอเจซูရှင်มีเกณฑ์จิตติละกองปิตุสาอนันตกายเวเจซูရှင်ภาเกณฑ์จิตติละกองอิติอิเมตันด้วยนั้นอิเนยาวตัวปุคคโลติณตุปฏิการังเจซูเตยาเปซะยวนมะกุญไนบาบุเยโลอวาตติกองซวามะตวีโหจะโดมูอะบาเวตติ นะติโลโซยอเมมาโนโบชิเกตโลอเผ่ชุยโบดิโกโดมามะชิวูลาเอดโลอเมลุเตลูกาเปียวปะยะเมเนาะตาอะกุตาซานีเดทะเมยาลีนิอเผ่เยชุยเสร็จดิบาเนาะตาโวนีเดอะโวหานิอเผ่เยชุยเสร็จดิบาเนาะ อกูตาปัญญาตินนี่ได้สิสึกปัญญาดีอาลุอ่ะนี่อภิเยชุยเสร็จดีบาเนาะงาตาลิอกูนี่ได้ไตคันลิอ่ะนี่อภิเยชุยเสร็จดีบาเนาะอมิหนูโบกาตะเน่ตะเน่คว้แล้วสู้เกเรเนาะอภิชุยเสร็จกาฉิจูกานี่พี่รอตะแต่ลงเมนาวซออิงหนองก้วยยินหนองมาอมวยไปไล่ได้ดาอภิชุยเสร็จกาตะแต่ลงไม่หอบูล่ะ
चीज़ अमी छुसे को टन्ने गोयला सोरे मुबोड़ा मा मची वो चीज़ चीरे सोये अपे छुसे टट्टे लो ब्योयन लोए बामला कौन है इसे याशी है ना ऐसा जामु दुरोगाम लो अपे सोरे चीज़ उटे यादे या अमी वा ब्यो ब्याबे यामे नो अपे या फोम ब्यो जी मुले अमी लोटे लुगा ताऊ तमी वो ऐलो ब्यो ब्यामा मी गाँव पागे मी गाँव ना अमेरा गाँव मा सोने लो मोबु तांता मी गो ऐसे लो गाँव गाँव मोमो तो दें बी मा अपाओ केना अपाओ चिदा अपिओ चिदा अमी गाँव मा अपाओ केन द्वारा मी गाँव पागे मी गाँव ना भी देखा मरा जीरो प्योर प्यारा में ना महोसो ये अमेटी आउट है गुप्पूं और वाले में ऐतलो सो ये अपे चीज़ दिने नो पवने जिंगे यादू मो जिंगे में डा अपे कंजाया ले में मकंजाया बुला नो डाजा दुरोगा अबांडो मीबा नबा चीज़ों समको सको ये ला उसे बीगे रे तेंगा जाने चेसी बीनो मीबा चीज़ों वस्का नहीं मा अत्ते को बीनी रे नो अत्यंशीलो भवाशी रे राजा मां अत्यं मां भवा मां ये अया या हा मीबा जीजू जा अया या बदु जीजू जा ढाटे छे ना मैंने समको मुसुरा सक्का नहीं मां जीजू क्यों नीरे सकुरेला सा ऐसी बोलना सो दिलो तंबु मेरा रे मी में बेबू बेलू बेना बेबज मामा म पेन नहीं दे अत्यं को बेरा मी अत्यं को बेनीरा मीबा वे राजा मो समको मो टकाटले बेरा ला सक्का नहीं मां बेरा ला แต่กายไอ้เปียวนี่เรานะลงคุ้นนี่เด้เนาะบ่ตู้ตุยบาเลยเอ้ที่รู้ซอยดูตะตะดาสัปปาตอแลบ่กุ้นนายกุ้มมามะล่ะกุ้มมาครับอุสิโนอะล้องดอสินธุโรผิดสินบวชดงกะโหสันนรณะตองฉีมาเม็ดๆๆมีกินโอผิดเดสินโอมาจี้โกโลจ้วยนี่ดาเนาะ ကောင်းမေမော်ပြီးဆိုတာကိုအမေစီကိုပို့ပြီးတော့ကျွေးမွေးပါတော်လဲပဲသူ့ရဲ့တပည့်တွေကလမ်းကအကုန်ယူစားတယ်အဲ့တော့အမေကအပြတ်ပြီးတော့မတ်တက်ကလဲနေတယ်အလောင်းတော်ဆင်မင်းကဒီနေ့အမေကိုလွမ်းတယ်အမေကိုလည်းလွမ်းတယ်အမေကိုလည်းတတိယတဲ့အမေစီမရောက်တာကြာခဲ့ပြီဒါကြောင့်မို့ငါဒီနေ့အမေကိုတတိယလိုက်တာအမေစီကိုသွားခြင်းတယ် โอ้สิงห์ကလေးကအမေကိုလွမ်းလို့တယ်ဘသူ့ကိုလွမ်းနေတာလဲအိုးအိုးတခါကြီးတို့လွမ်းဖူးရင်သိကောင်းမယ်နော်တခါမှကြီးတို့လည်းအမေကိုလွမ်းတဲ့စိတ်လေးပေါ်ဖူးရင်သိကောင်းပါပဲအခုတော့လေကိုဟာနော်အေးပြောရင်မကောင်းတော့ဘူးပေါ့နော်အခုစင်လေးကစင်ပြူတော်လေးကအမေကိုလည်းလွမ်းတယ်အမေကိုလည်းတတိယတယ်အမေကိုမတွေ့ရတာကြာပြီစိတ်ထဲမှာတခုခုများဖြစ်နေမလားလို့အောင်မေမိတယ်အမေစီကို သွားမယ်ဆိုတော့အမေစီကိုသွားတော့ဟိုကြတော့အမေကလှဲပြီးတော့နေတယ်နော်နှမောင်းလေးကိုယူပြေးထုလိုက်တယ်အမေနေမကောင်းဘူးလားအမေဘယ်လိုဖြစ်တာလဲနော်အေးသားရဲ့အမေနေမကောင်းဘူးအိုးအမေပိန်လိုက်တာအမေပိန်လိုက်တာနော်အမေဘယ်လိုဖြစ်တာလဲ သားဟောဒီကငါပြောခိုင်းနေအုံဒီတွေငါပြောသေးတွေကောင်းပြီးမော်ပေးဆိုတာတွေကိုအမေကိုကြွေးတယ်အမေကိုပေးတယ်ဒီလောက်ကောင်းတာတွေစားနေရတဲ့ဘာဖြစ်လို့အမေအပြရတာလဲအမေဘာဖြစ်လို့ပိန်ချုံချီနေနေတာလဲသားရဲ့သားပြောတဲ့အုံဒီငါပြောခိုင်းဆိုတာအမေတခါဘူးမှမစားရဘူးပါဘူးနော်အမေတခါဘူးမှမစားခဲ့ရပါဘူးဟောကြည့်နော်သားကပေးပြီမဲ့အမေစီကိုမရောက်တော့အမေအပြပြီးလဲနေတယ် အဲ့ဒါကိုနှမောင်းလေးကိုဆွဲပြီးတော့တအားထူလိုက်တယ်ဆိုရင်ပဲသားအတန်ကြားတယ်ဆိုရင်ပဲအမေမှာအာရှိပြီးတော့ချစ်ချင်းထားရနိုင်သွားတာပဲเนาะဒါကြောင့်မို့ရှိလူကြီးတွေကပြောတယ်သားဆိုရင်အားဖြစ်ပါတယ်မိဘတို့အတွက်သားဆိုရင်ဘာဖြစ်တယ်လဲအားဖြစ်ပါတယ်ခင်ဗျာအခုကဲကြားဖြစ်သွားတာဒီအများကြီးပဲเนาะအဖေကိုပြဿနာရှာအမေကိုပြဿနာရှာမိဘကိုစိတ်ဆင်းအောင်လုပ်တာတွေက အားမဖြစ်တဲ့ပြင်ကြားဖြစ်သွားပြီမရှိဘူးလားဖြစ်ပါရဲ့ခင်ဗျာအခုကြည့်စမ်းအလောင်းတော်လေးကအမေဆိုတဲ့နော်ရေမာထားတဲ့အကျဉ်းသားစကားနဲ့အမေလို့ခေါ်လိုက်တဲ့အတန်ကိုကြားလိုက်ရတဲ့အမေရေမာအားတွေဖြစ်တဲ့ချစ်ချင်းထားရနိုင်တယ်လေဒါကြောင့်သားဆိုရင်အားသားဆိုရင်သားပါ
तमी सोए ठी अजय मोया में नो तो तमी रे आ मीलो पुला आलो दारे मीप से द्वारा रे गो मशीवला नो ताजा ताये ना มาตาลีเยตังโกจ้าไล่ตามิมิอาศีไล่ตาตาเยมิมิเยตาปุบี้ดาดิอาซาเลมซาบาบูตาเยดาบิเมลุเลเบตาเยอมีอาลีเอริงะเปียวติงะณีดาซาเสียตอกเสียดิโกงะณีดาบ่ฮู้ตาเยเฮ้ดาโซมิมิบางะลุเลมิมิบาซาจินเลเปียวลุเปียวเดตาเยมิมิกูตะกะมายีดิเปียวดิโลซินซันเอตุสีบงโนมะโลจินบุบ่ ดาดิงัดနေတာထမင်းငတ်နေတာမဟုတ်ဘူးပေါ့ตาเยမိမိစီကိုမကြမကြလာပါနော်သားလေးရဲ့အတန်ကိုလည်းကြားကျင်တဲ့သားလေးကိုလည်းတွေ့ကျင်တဲ့မြင်ကျင်တဲ့ရှင်းရှင်းပြောရင်တော့သားရဲ့အမိမေတ္တာပဲငတ်တယ်ဟောအမိဘာငတ်နေလဲမေတ္တာပဲနော်အဲ့ဒါကိုတခါကြီးကအမိစီကိုဆန်အိတ်ကိုပို့ပေးလိုက်ပြီးစီပုံးပို့ပြီးတာမောကြည့်ပြီးလုံးမနေနဲ့အမိကထမင်းငတ်နေတာမဟုတ်ဘူးမေတ္တာငတ်နေတာ အခုအမေရဲ့နေကောင်းရဲ့လို့နှမောင်းလေးကိုဆွဲထူတယ်အကျင့်နာတရားလေးကိုရတော့အမေအားရှိကျမ်းမှသွားတယ်အကျင့်နာတရားလေးကိုငတ်နေတာမေတ္တာအကျင့်နာငတ်နေတာဘာငတ်နေလဲမေတ္တာရှိနေတာပါဗျာနော်တခါကြီးတို့ကသာပြောနေတယ်အမေကမျောနေတယ်နော်ငါသားလေးလာတော့မယ်ဒီနေ့တနေ့ကနေသားလေးရောက်လာမယ်သမီးလေးရောက်လာမယ်လို့မျောနေတယ်နော် ကဲဒါကြောင့်မို့သူတော်ကောင်းတို့အချိန်နှဲပြီးပြောကြည့်လိုက်ပါနော်ဥစ္စာတနာဥစ္စာတနာကိုပြီးဝလဲအမြင့်မြတ်တာငတ်နေရှာနှစ်ဖြာမိပါပဲမိပါပဲမိပါတွေဘာငတ်နေလဲငတ်နေတယ်တာရဲ့အမေငပြောသည်ငတ်နေတာအုံးသည်ငတ်နေတာမဟုတ်ဘူး ตาลีเยลามาโกမျောနေတယ်ตาลีစီကမေတ္တာတရားကိုပဲလိုချင်တယ်အကျင့်နာတရားကိုလိုချင်တယ်ตาลีကိုပဲမြင်ချင်းတယ်ตาลีကိုပဲတွေ့ချင်တယ်เนาะတရံတခါตาနဲ့กว่าကตามาမျက်စိနှလုံးရှိပြီမိဘတို့ဝံပန်းညွန်းွန်းတို့မိဘတို့ဝံပန်းညွန်းွန်းတို့မိဘတို့ဝံလမ်းနိုင်ပါမလား ตาลีโหมเมียยะเยตะมีลีโหมะตุ่ยยะเยมิมิเยยีมาปั้นนี่หาลั้นนี่มะลาหน่วนนี่มะลาหน่วนนี่มาบะเปียเนาะตามาเมสิณะลงชื่อยมิสิแท้มาแลหนีนี่เดตาตะมีโกณะลงมาแท้มาแลต้วยนี่เดตาตะมีดิโกตามาเมสิณะลงชื่อยอมิโดวันปั้นโญนวนโตฉอกตั้นโตโตล้วนเดลีภิญญีนี่มะหูงูตาอยู่เลยเย อตันเด่เนี่ยเจ้ๆพี่รอค้องอุบโหกูจ่าได้มิยีดิอ๋อเนาะมิตรตางัดนี่โหลเปลี่ยนเปลือจีบาองค์สาธนาองค์สาธนาโตปีวะแลองค์สาธนาแม่เมตตางัดนี่ชานัจฉามิบะเวองค์สาธนาเวอ๋ออมีเยดิโลสวยตากูอมีตริยะเด อเมธัมมะมาตาอมะควยมะควานีနိုင်ပါမယ်အမေအိုးအပေါင်းသင်းတွေတေမကောင်းတာပြီเนาะငါရဲ့တန်ဖို့အကြည့်ဆုံးဖြစ်တဲ့အမေအခုသူကစင်အပေါင်း၈000ကိုအုပ်ထုတ်တဲ့ရှင်မင်းရင်စင်မင်းကြီးပေါ့เนาะစင်မင်းကြီးအဲ့တော့မင်းဆိုတဲ့ယာဒူးနဲ့အမေဆိုတဲ့ဂုံပုတ်နှစ်ခုရှင်းလာပြီเนาะเนาะအခုအမြင့်မားဆုံးစီးစိမ်နဲ့အမေရဲ့ဂုံကျေးဇူးနဲ့ရှင်းလာပြီเนาะ အခုဆင်ပြူတော်လေးကလေအမေကိုယွေလိုက်တယ်ဘသူကိုယွေလိုက်လဲစီစိမ်ကိုယွေသလားအမေကိုယွေသလားမယွေပါဘူးခင်ဗျာမလိမ်ပါဘူးလားမလိမ်ပါပါဘူးခင်ဗျာပြောကြည့်လိုက်ပါငါဘဝမှာတကြိမ်သာရတာအချိန်မိပါအချိန်မိပါအမေဟာတဘဝမှာဘယ်နှခါရလဲအဖေဟာတဘဝမှာဘယ်နှခါရ ပစ္စည်းကြိုက်သလောက်ရှာသလောက်ရတယ်မိမတွေးနိုင်ရင်ဆယ်ရောက်อยู่လဲရတယ်အမေဆယ်ရောက်လို့ကျင်လို့ရမလားမရပါဘူးဗျာအေးဒါကြောင့်မို့သူတော်ကောင်းတို့တဘဝမှာတခါသာရနိုင်တယ်အဖိုးအနှစ်ကထိုက်တန်တဲ့အမေကိုယွေးလိုက်စမ်းပါအခုဆင်ပြူတော်လေးကအမေကိုယွေးတယ်နော်အေးတခါကြီးတို့ကအပေါင်းသင်ငယ်ချင်းအိုးပြောမနေနဲ့အမေဆိုရင်တန်ဖို့ကိုမထားရကောင်းမှမသိဘူး နော်အိုးချမ်းပဲလို့ပြစ်ထားလိုက်ကြတာပဲတန်ဖိုးနေတယ်ပေါ့လေဒါပေမဲ့အမေသေးရင်အစာထိုးစရာမရှိဘူးနော်နော်
अमी साठोजा शीला मशीबू राजा मोटा भगवान माता खादा या डैडे अमी वीरे अमी ए न टुरुप्यो या अदाने बे न्याता काम या चिमाली चिदा में जाओ अमी वो नमाऊँ अस्वे बीरो हो तू ये सीज़े ने अको लोगों सोलो बीरो हु सानोरना डांचिया चाऊगुजी थे मा अमी वो चायो चाजोरी शाबीरो कांग कांग प्यो अशीतियाने पीजो नाम हो भू म्यत्ता तियाने पीवानीरा बाशीलो पीवानीराले नो ता अमी ए पद्मिया में शी सही में सीले ममी मी म्यत्ता डगो जाओ यो ईवे में दवा ता अमी अच्छे ने मा अभियान म्यत्ता अच्छे ना दे यारी ने बेसी सही ने मा मले नहीं मुडे दे नहीं मा मला नो अमी सिवा अच्छे ना दे यागो या में सोये तकाजीरो बे याताने मामडू राजा मोहिया तामी चेचे केंगे बिजु साँशाव नेरो मोसोटे याव याव लाबीरोले मिसीले बीरो मुनेरो सेंजुरोले का ओ लम्हालो लाचोबोटे मिरो म्योगु प्यांपोरे प्यांपोरो मोसोगा लंगु मादे टाइमी यारो सेमियेगु त्वात रो उटे नेले सुरो लाडो याव सेंजुरो शिबारे सुबीरो त्वात रो उटे नो सेंसियागु को बीरो सेंजुरो गु लापांडे ओ दुवाले मोमोनी ने चिप्पे नहीं जान सीबे ओ कुछ दे या दे या मासूलो अपन कमारे दे अलाउनो सिंबुरो लेगा के दिलो ने बे संधारे का जारो हो सिंबुरो जी आले म्यू भये नानो जी दे गु याव मत बावला चाकू जी दे मा अमीनो ताने अमीने उन्नु दा कोई क्वाबीरो त्वागे जायारे नो ऐसे लो तू मितांसु चेंचें प्योगे तो अभी सुरे कामा अमीलोंडे लुगा को शुई मशी जेने टाइ मशी काम मशी जेने तातमी शी अमी ये मार बीजोंने ना तातमी मशी ये नो अतेन लो मशी दलो ता मीबाप्चे पुमा दी में ना पोटाना तातमी सोधीगा मादा बीडोना मीबाडो ये हादे ये सा अतेन लो बाडी तातमी सुरा मीबाये अतेन लो मेरे ताजा उले अत्यधम्या अत्यधम्या छिया बारे ताये लु अमी में बियोला मिवारो ये अत्यन लों सुरातुम्या ला तादमीला अरिरो मिये में मिये से ओ माजिगा ताये मिमीलु ढूँकी डाबवागु लो चुयारा पिमालु ताये अमी उखे दाबीला अमी उसो दाबीला ओ तू गाओ सो दाबीने डुबारे लु ताने खोए आरे कामा अत्यधम्या छे आरे तादमी मिशिरो अत्यमिशि दलो अम्मी मा खांजाया बारे तातमी खोला यारे चेमा अत्यमलो मिशि दलो खांजाया रे सुरा तुम्हाँ ये सेला अम्मी से बेला अम्मी से ठे मा नो ओ सिमुरोले आले हो शु इन्हने शु चंगने शु बेमें ये ठे मा ठारे नो ओ डकारे भी काम में मोबे सुरे सासारी को चुई भी में ऐसे में म्याने चनोमियोहा अमेगा लुएलो नो होरी शुए शुए ने शुए जंगल गोले चनोमियो मम्यानो बा चनोमियो अम्यानो याजों दुगा अमेबा ओ शुए ने ये शुए ऐ शुए ने गो म्यानो राला अमे गो म्यानो राला तासो ये उसे नो प्रेताजी का अमे गो इंबालो मस्सा ने नो म्यान नो नो प्यार तो सुगुट लों लो कुगे बानो अलुगा पोगो डू ले उरे म्यासया ठकांगे म्यामा म्यो डोलो मबा ठोडुआ बेमाशिन्या तचा माउमेशने नाउ अकाबुजो या मे मीबा नबा ए उका मा पुजो ठाइटे पोगो नो उडु नो पुआशिरे ऐरी पोगो डू ने याव का अमे ने अपिनो तभी तुरोगानो उसे नो कोगो जाया में ए उन्ना सोरा मीबाना बा ए उन्ना सोरा हो ये पले ने हो ढाजीरे माँ भाजीरे ले में मती बाबू हो फिर उन लोग कहीं ने देखा माजी कोगो रे लुआ कोगो लो ये पले गो कोगो रे लुआ कोगो लो नो देखा ये रो कोगो या में देखा माजी रो कोगो या में ए उन्ना सोरा तबो पावे ला अरे ऐ उन्हें सुना मीबा को प्योर आगो को मीबा में मती बने चीज़ हो अज्ञात डे लुजी को गोगे डे लुगा गोगे लो मैंने राला लोए ने बिला नो
पोबा देवदा विदो दीना ना ते ए उन्ना सोरे पोगुआ मीबा न पालो पया हो गे रे तका जी लोग हो अय्यत नौ दे बे उसा रे मैमा रे वो तवा कुगु नी रे ना के दिलो सोयिन उसिन ये परितत जी दिया ब्यान ये हो अय्यत प्ले नी को कुगु या मा ला मीबा न पा को कुगु या मा ला अलुगा पोगु थू ले उरे म्यासया ठक कांग गे जमा म्यो हो टोलो मबा थोदुआ बेमा सिन्या तचा माउ मशा ने माउ अखा पूजो या मे मीबा नबा कुगु या मे ए उना सोरा बा नबा बा ले बा नबा बा भैया नो एरा को मति येन नो अय्यत प्ले नी को हो बा ले अवसा अनी ले फ्यू ले आ छी लाई दे रे टोटो अतो मचा रे लूरी बे हो उजे डगमा जी अमले हो औंदी जी को यक्खत दे औंदी आ कोगवे से आला औंदी आ मोलो सा रे हाले एरो यक्खत बे मली छेखनन ली पेबा औनो डाउन ने औंदी आ पेमला औंदी आ औंदी बो ब्या मोलो सा बो अगु टाइम मा साइन ने छे पीरो यले खत दे रे अमले नो जी औंदी कोगवे रे लुगा कोगवे लो भैया ब्यो रागा ए ऊ न सोरा मीबा तबो पावे ला ए दाजा मो मीबा न बागो म्यानो बा अकु अशिन में म्यान चनो ये बवा मा शु इन शु ने शु जिंगा गो म म्यानो बा अमे हो बे म्यानो बा रे बतु गो म्यानो ले ना अमे गा ले ये चनो म्यो बागो मा अलो मशी बा ओ सिंह जी रोले टाइम जी ये अलौड़ी का म्यार है सा आशी आऊँ सा मसाबे में ने ओ शिमेंजी ये प्यो ये बारे प्यो टे बारे अशिमेंजी मा अमेशी में सोये अशिमेंजी ये अमेरांग गाने में अशिमेंजी बलू पसानों में म्यूचामले ना हो सानोर ना डाउनचे मा मी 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 चनो ये मिगे ओजी हा साजे आमेशी लावसे आमेशी अटी डोखारे यावने में अम्मे में साया बे ने अम्मे गा प्या निरागु दीनी रे चनो आ चनो ये जीने गु बेलु बसा म्यू ने बेलु असासा दिगु चनो म्यू चालु चामले अम्मे में साया दे ये चनो ले में म्यू चावा मसा नाई मा अम्मे गा ने में अम्मे में साया बे ने चनो मसा नाई बूरे जी तगा यी रो होटे मा द्वा लाई मोटे मा द्वा लाई एया अमे या रो भाषा रमा बट खा मा मसिन जाबो अकु सिने या तरैसान ली नो अमे मसा या ये चनो म्यू मचा बु हा उजिन तगा जे रो ग्लो ग्लो ने म्यू छ निरा ली म्यू छ रे नो ए अकु रो तरैसान दगाउ नाउ मा दी अति सि दे ये तगा जी रो तगमा जी रो उजिन रो अमे पो मा अफे पो मा मती दे भूला ती दे बारे नो एडा जाओ सिंधु रोली का ब्यो बारे चनो अमे का लुए ये फुने से गुए बाबे लो मब्यो ला ओ एडा जामो सिंबी ये में म्या जी गाले ओ मीबा गु लो जुए तु सुबाला အဲ့ဒီတော့ကြောင့်မို့အရှင်မင်းကြီးကလေးစားတယ်မြတ်နိုးတယ်တန်ဖို့ထားတယ်ကြီးညိုတယ်တိုင်းသူပြည်သားတွေကလည်းမြတ်နိုးတယ်ကြည်ပြူတယ်ဒါကြောင့်မို့တခါတည်းပြီးအဆောင်ရောင်တွေနဲ့တကွာဟူးအမေစီကိုအရောက်ပြန်ပို့တယ်လေနော်မလေးစားလို့လားလေးစားလို့လားသူများကျေးဇူးကြောက်လားမိဘကျေးဇူးကြောက်လားကျေးဇူးကြောက်ပါဗျာနော်တခါကြီးတို့လည်းအမလေးမိဘကိုကျွင့်ရင်ကုန်တဲ့ခန်းနဲ့မထင်းနဲ့နော်လင်းငင်းအကျိုးဆက်မ
लेजा पूजा यमा के भी चिनी दुमिया टेढ़े त्वाने कौंदे जोजो छाया बोधु मुइम्यू साइब्यो फोप्यो सोमी कुनी दिया जे लेमा यिंदुए शिमा मुइटा चीजुसा चुम्या सेवा अचिंता चेपवा अनंदा अपिददी राजा अमेरु चुई अचू से म्यू लेंगे या बादरे नो राजा मुद्रा गांडो मिभागु तस्वंदे ये चीजुसा बानो बसाया मावाले
अगु सेंजो डोलीगा अम्मे में शी ले ये ला शुई अटी सेंजे ओंडो अम्मे मा अदेंदा सांबिले नंदोजी अयो ए शुई नंदोजी आ अयो बे शुई नंदोजी आ बाले अम्मे में शी ले ये ला शुई अटी सेंजे ओंडो अम्मे मा अदेंदा सांबिले नंदोजी अयो ए अया या अयो डी नो तगा जीरो उसे गेगा अम्मी मिशी अम्मी लाई लाई भी रहा ना अम्मी लु पोटे यामलो ना तभी मैं कूए कू पाओ चीनी कू आकू नहीं रहा अकू लो हसे यौदे वो उठी भाई यौ गली भाई को लेने द्वा थोड़े टहा हा टहा हा जी रहा डू भूरे मुला से यो भाई वाले कू पाओ चीना मई सू सूरा से यौदे बा से यो खलो नहीं का प्यो ठी ये ठी अप्यो न लोंगा शिलो ला मशीबु ताजा नो बदुआ भलाव छेदे लोबे प्यो प्यो अमेला मच्छे भूसुरा यों लाई बदुला मच्छे भूसुरा गो ए यों लाई बानो से यो देवा अमे से यो खलो नहीं का प्यो खलो नहीं है प्यो नहीं नो นุยอยากยีตะบ้องเนี่ยอมีตะอยากเยเมตตาမျိုးก็တော့ญาနိုင်လားญาနိုင်ပါဘုရားတခါကြီးမှာအမေမရှိရင်အမေရဲ့မေတ္တာရမလားရပါဘုရားတိုင်းတထောင်ပေးမယ်ရမလားရပါဘုရားဆေးရုပ်တရားတော့ပေါ်တယ်နော်အမေရဲ့အကျင့်သာအပြုံးလေးမျိုးမရှိဘူးပတ်ဝန်းကျင်ဆိုတာဆေးရုပ်ခလုံးနှိတ်ကပြုံးနေတယ်သူ့အည်သူ့အပြုံးနှလုံးသားရှိလား เสยุคคลุงไหนกเปียวหน่วยอยากยีตะบ้องเนี่ยอเมตะอยากเยเมตตาမျိုးก็တော့อเมตาชาแก่บาบีชาบုံတော့ขยี้ม้อแก่บาบีนอกถ้าอเมอย่าอุ้มล่ะครับพระอาจารย์ตําโพท่าให้มั้ยเนาะโอ้อุเซมมลอมใหญ่มาเตียตั้วฮ้อดามุลี 330 လူလိုက်ကြမိုးပုံကြီးတွေလူလိုက်ကြဦးဇင်မိုးပုံကြီးကိုကြီးမျက်ရည်တွေကြအမေရှိရင်ဒီမိုးပုံကြီးမိုးကိုကျွေးခြင်းနဲ့မိရဲ့နော်အခုကျွေးခြင်းနဲ့ကျွေးလို့ရသေးလားရပါဘူးဗျာပတ်စံတုံးကြီးခေါင်းအောင်ထိုးထည့်ပြီးအိတ်တဲ့အုံနောင်လွယ်သလားပဲအမေရှိရင်ရွှေချလိုက်ခြင်းမရတဲ့အမေအခုတော့ဒီစကူတွေဟာအမေမရှိတော့ဒီစကူတွေပဲနော်ဒါကြောင့်ပေးခြင်းနဲ့အမေပေးလို့ရသေးလား အမေသားကိုဘယ်လောက်ချက်လဲတမီးကိုဘယ်လောက်ချက်လဲလို့မေးခြင်းနဲ့မေးလို့ရအောင်မလားရပါဘူးခဲ့ပြောကြည့်ကြွေးခြင်းဒါလဲမေးခြင်းဒါလဲကြွေးရမရမေးခြင်းဒါလဲမေးရမရရနိုင်သူများတတိထားဖို့ရှိထားအမေမျက်နှာစီဖို့ရှိထားအဖေ ညှိုးစီဖို့အမေကိုအစားထိုးလို့မရတော့ဘူးရသေးလားမရပါဘူးခင်ဗျာသင်္ဃာစရာတော့ပြောသလိုပေါ့အရက်သမားအရက်တောက်ပြီးတော့ပလင်းခြုံတဲ့ပြည့်သွင်းခဲ့တယ်နောက်နေ့အရက်တောက်စရာပတ်စံမရှိတော့အဲ့ပလင်းပြန်ကောက်ပြီးတော့ရေထည့်တယ်ပလင်းကိုခါရမ်းပြီးတော့အနတ်ကလေးနဲ့ခွက်ကလေးနဲ့မူရတယ်ဗာလေးနဲ့မူရလဲဥစဉ်တို့အမေမရှိအဖေမရှိတဲ့ဘဝဆိုးကိုရောက်တဲ့တနေ့ကြမှာ ခွက်ကန်းနဲ့မူရတဲ့တနေ့ကြမှာသူများအမေတွေခေါ်နေတဲ့အချိန်မှာကိုခေါ်ခြင်းနဲ့အဲ့ဒီခါကြမှာတရားနောင်တာနောင်ကြသွားပြီခွက်ကန်းနဲ့မူရတဲ့တနေ့ဆိုရင်နောက်ကြပြီနော်ဒါကြောင့်မို့ရာနိုင်တုံယူထားကြဝါအောင်ချက်မိဘကိုဘယ်လိုလဲဝါအောင်ချက်နော်အဲ့ဒီလိုပဲအားရပါရပြောခြင်းပါတယ်ဒါကြောင့်သူတော်ကောင်းပေါင်းတို့နော် ဥစဉ်တို့ဘဝဆိုးတွေကိုရောက်ကြတဲ့အခါကျမှအမေမေတ္တာအမေအကျင်နာကိုဟိုတခါကြီးတခြင်းဆိုရင်ဥစဉ်အမြဲငိုရတယ်ဘယ်သူလဲဟိုအဖေမေဆိုလဲခေါ်စရာကိုမရှိတဲ့ဝမ်းနေမိတဲ့ရင်နာမိတဲ့အဲ့တခြင်းကြားရရင်ကျုပ်ဘယ်အမြဲကြီးကြားမသိဘူးနော်အေးတကမာရရှိတယ်ပေါ့နော်ရီမာပေါ့လေကို့မှာအမာရောမရှိရင်သူအများရဲ့ဒဏ်ရာကိုကိုကျင်းစာတတ်မယ်မထင်ဘူးလေ ना अखु उसे मा डाया रे ने अमा यो रे ने बला भुआ बे
अमे चाऊ नलों साजी कोचे याद लो नो खाने मूया भी तीलोगा अमेगा अमे हा अलाजो हो मेटारो अनंदागा संचा ये दनो भाई दनो माले अमे बाबा वामा पूसा लो नो बा अमे नेटा सं ये दबा लाता लाउचे मारे उसे नो लाखे सी दे ला ओ या नाइन दूरी दी था बानो तीलोगा अमेगा अमे हा अलाजो हो मेटारो अनंदागा संचा ये दनो तीलोगा अमेगा अमे हा अजे गाओ अमे हा बा गाओ माले अमे ताबवा पुबिनो लो गानाया कही अजे ले खोजे ने खोखे ना खोखे सी दे ला उसने ये ने मिया जीरे का बियाली देखू अजय मेरे अपने जी माम निरोबु ना अजय मेरे अपने जी माम निजे नोबु निम्न से ये ना अमी निम्न यारो मा ऐसे लाउटी टू हु बारे अजय मेरे अपने जी माम निजे मुमे ताबवा हा बवा ये नुवे बाबे तुम यारे मी दासु अजय कोने रागु टू ये ताबवा हा गाना या मा बुबिन लोरे अमी ताम खंजा नहीं बु तीलोगा अमेगा अमेहा अये काओ पम्योजों ठोंठों मुइरे जिंदुइरु जां जिंदुइरु ये नाकुया सिरे तामा मशिवु भवानुए अटिच्छबी अमे उसे नोलो भवानुए निगना भवागु यावदे तनी मा तगमाजी ए ना कुमा अमायोगु टुइरे तनीरो ओ दिपोनी मा दायारे कोजिन सादा में नो अगुने रो प्योने ओंबोले तीलोगा अमीगवा को मोदरा सोवारो मिमी मिदा ठें ठें लिंगा लामे ये बो अमे अमे हा लामे तादमीरिया को मोदरा चा को मोदरा चा हा लायों साये बोलामारे अमे ये राबी में ताये को मोदरा बंगारो ले लायों मसाने लागू न्याबा मिमी लायों मसानो दाये बवा मपुएला नहींगे रावा ताजावले टोडे डाउने मसामदा पी मिटाने ली सिंगन डोडो बवा जो मानियारा पंगला ला मपुए नहींगे बु मिमी लायों गु मयागे लोबा भायों गु मयागे लोबा ले तीलोगा मिगवा को मोदरा सुवारो मिमी मिटा ठें ठें लेंगा लामी ये बो अमी मे डागा बाने डूले लाया साये को मुदरा पने मपुए फूला तुम्हारी भोयारे तुम्हारी पिन्यारी टोलाई डा उसे भोय में आ गए वो ना उसे ऐसे युवा मासा देंगे यारे ली उसे नूडोंगा खेरे डूली वो काव बीरो ली ना पोबीली ने सो बीरो ये के यारे भवारी बा नो अमी ये मे डा चेना मयालो इन आरी ले खंचाव के रे नो तरुना ने नूने गोंदो बीजा ने म्योजे ते बेंडो दी उड़गन ये गो आला बंडा ने मयादी शिदो इन्हा ठड़ा पाव्यां बेसी जेंदी विपरी नामो पाव्यां बेसी जेंदी दिया पिया बाई अपिंगली जी में दावयां ये निया माला उसे मुइरेगा अमी दिगे रे नो सेने दा अपी दिगे रे तिलो सोये ये मताव यारे तबे नाव माते देरे सोये अमी अमी ये में दा साये दे मताव दोंगे यारे ताये बवा मा अते सेने भी में बवा दिगे वावी अते सेंदु भी में बवा बापिये दार मिटा में यालो बा बामे यालो ले तुरो गांडो मा याये युटा जा याये या नहीं लो युटा नो अगुने मिवा गो वाऊ चे नो ए देगा मा मी में चावाने देगा मा अगुलो अम्मा नाऊं डाडी ने ते या अम्माऊं चाया रे बवा जो गो याव डे डे नीचा मा अते शिने ये बवा दे दू पी के यारे बवा गो याव गा मा अमे अमे वो लो जिने अमे वो पीवा अमे या जिने अमे वो या में सो ये बेलू बे पिसा या लो जिने सो भी में या उमला
ना अमे सोमी रे टेलीफोन दान लारो सादी वो कब्या गया या बालो अलाम से मीखे म्यासी दो उछालो याखे वा मैं चादे मीगा तू मेरे को रंचीलो कॉफी वो प्योगा टाइजे मा मुंह मेगा अमे ले दी हु चीकू फे डिसगा गोला फाके ओ मी म्याये ने प्यो जागे या युआ ब्यालिये अमे जोलो सालो या अमे चुवारे ए म्यारे मिम्यदा खुखा मारो ब्यासो तोले ले अमे दा डीलो फीमबो टिया मे म्यांडे दासीगा मुए मे हुदा म्यागोला हो वाटे काजी गो अपे नो कमेरो जी वाटे कमाजी ओले मेरो जी अमो तत्वा खोरे ले टिया मे म्यांडे दासीगा मुए मे हुदा म्यागोला मुए मे के ठिंगा मे मे बो तालू बे सही थी टुलो ये होरिगा तालू जो वा मिमे होरिगा तालू माई जी ले मिमे चीजों को मसाले यारे होरिगा तालू जो लू माई जी वा मिमे टिया मे म्यांडे दासीगा मुए मिमे हुदा म्यागोला मुए मिखे ठिंगा मे मे बो तालू बे सही थी टुलो ये अमिये खुकने मुया भी बो तालू बे सही थी टुलो ये अमिये สวยใหญ่กูพ่อโลเอตะโลอมานองดาดิเนตะยานมองจาเดตะนี้จามาตะกาจีโลอเมเมศีมาอเมโลจีเยอภิเมศีมาอเปโลจีเยอมานองดาดิเนตะยาอมองจาอยู่อมานองดาဖြစ်သွားပြီနောင်ดาဆိုတာရှေ့မှာရတာလားနောက်မှာရတာလားကဲပြောကြည့်ပါဝါအောင်ကျွေးလာအောင်စင် จุยผู้มวยผู้จุยสุศีลมติเกเปียวอองทาเจซูติเดตะมีตานะดิโลมะอุเซนดิเตยาမျိုးကိုมาမပြောဘူးဆိုရင်တခါကြီးတို့တကမာကြီးတို့ခနစ်ခဲ့တို့ဘာဖြစ်သွားမယ်ဆိုရင်မဂဓေဝလင်္ကာတဲမှာကြည်စမ်းကဲပြောကြည့်ပါဦးเนาะကဲပြောကြည့်ဤလောကနိုင် มีบาโกเป็นอุษาเมียนมาขิเมเมียนเลตาโดมวยอีเปชวยเมชีมีบาโดอาตะมีตาแลนิบาทายะมะกัดตงละเยช่างจะกวินอีหอตะชู่ส่วนเลยโหจ้วยอุนวาอูจีดิโกจุตุต้อส่วนเยตะแต่ลงเลถอค้านเน อูบีဆိုရင်လွတ်ပြက်လိုက်တယ်เนาะအခုမေဟိုဖီဟိုဒီကိုမိဖို့ကြောင့်မှထိုးထားတာဟာဒါကျွဲလို့နွားလို့ဆက်ဆံရမရဘူးလားဟာတီအတာဂောနာမဟိန္ဒာစာတိမာကပြူခါစေစာဩခါရှာ၍ဥရောပယ်ရှားတယ်เนาะပြူတုံးကစေစာခဲ့တယ်ပြူခါစေစာဩခါရှာ၍စွတ်ထားဘေခါမပြူရဘူး เนาะไอ้ตะโลปิเป่ท้าเมย์ဆိုရင်အမေရင်ကွဲမတက်ခံစားရမှာပဲเนาะဒါကြောင့်မို့တခါကြီးတို့တခါမကြီးတို့ဥစဉ်တို့အမေအိုးဖေအိုးတွေကိုတသက်တာစေစားခိုင်းစားရွေးဝါမှာအိုးပြီးဆိုမှအမေအိုးဖေအိုးတွေကိုမိဖို့ကြောင့်မှထိုးလိုက်ကြမယ်ဆိုရင်ရင်ကွဲမတက်ခံစားရသူကအမေပါခံစားရမှာကသူများလားမိဘနဲ့ပါပဲလားနော်ဒါကြောင့် အမေရတွေးမှာပေါ့လေပိုတိဝေစာအသားစင်မခဏနာအတိကုံရိုးတန်ကျဲတော့ခွဲထွက်ခွာသွားအကုန်လုံးအသားရဲ့အမေစီကိုတခါလာမအားဘူးမေတမီးရဲ့တနေငယ်တွေအမေစီကိုတခါလာအမေအားပါဘူးနော်အတိကုံရိုးတန်ကျဲတော့ခွဲထွက်ခွာသွားအပင်အိုကြီးကိုငက်တရကာတွေလာအောင်မလားနော်တချို့ဆိုရင်လေ ရန်ရွက်အဲ့ကြီးတပစ္စည်းဤနော်တသက်လုံးတရှင်ကြီးကိုလုတ်ပေးခဲ့တဲ့တပစ္စည်းလေးတအိတ်လုံးကိုတာဝန်ယူတရှင်ခဲ့တဲ့တပစ္စည်းဆွေးမြေ့သွားပြီဆိုတော့သူ့ကိုပဲအမိုက်ပြန်ဖြစ်သွားဘူးလားတသက်လုံးပြုစုယူရခဲ့တဲ့အကျင်နာတရားမေတ္တာတရားကိုပေးခဲ့တဲ့ဒီအမေဒီအဖေအိုးပြီဆိုတော့အမိုက်ခဏလာမပြောနဲ့ရှုပ်တယ်ဗျာမိရလည်းရှုပ်လိုက်တာနော်ဆိုတာရှုပ်တယ်ဆိုတာအမိုက်လို့ပြောလိုက
ဒါကြောင့်ရံရွက်တဲ့ကြီးတပည့်စီဤပြီးဘုံဘဝနီဂုံချတော့သူကပဲနေအမိုက်ဖြစ်တဲ့ဒီသာသမီတွေရဲ့မျက်လုံးထဲမှာမိဟုတ်ဖောက်ဦးတွေကအမိုက်ဖြစ်မနေဘူးလားနော်ဒီလိုမျိုးဖြစ်တဲ့ပါမလားမဖြစ်တဲ့ဘူးနော်အဲဒါကြောင့်ဦးဇင်းတို့ရွာတွေမှာဆိုရင်ကြည်စမ်းမိဟုတ်ဖောက်ဦးတွေကိုပြေးထားတယ်ငတ်ပြ ပြီးတော့လေတဲလေးပေါ်မှာမိုးမလုံးလေးမလုံးနဲ့ရင်ကျပြီးတော့တကမာကြီးသေဆုံးသွားတယ်သေဆုံးတဲ့ခါကျမှသမီးတွေသားတွေကလာပြီးတော့အမေသမီးကိုခွဲသွားပြီလားသမီးဝဲလာတာတွေကိုထပြီးတော့စားပါအောင်လားသမီးကိုထကြည့်ပါအောင်လားလို့ရင်မက်ကိုထုထုပြီးတော့အော်အော်ငိုကြတာတွေမရှိဘူးလားမသေးခင်တုန်းကပြစ်ထားတာနော် ตีกามะลาပြီးတော့ချက်အားပုံနေတယ်ဒါတကယ်စိတ်ရင်လာလူယုံမာတွေလားလူယုံမာတွေเนาะတကယ်အခုလို့ဒီတရားမျိုးကိုနာထားမယ်ဆိုရင်မသေးခင်မှာအဝချက်ပဲတည်ရင်တော့ပြစ်လိုက်တာပဲအပုတ်ကောင်ကြီးเนาะအဲ့အနစ်မရှိတဲ့လူယုံမာတွေကြတော့မသေးခင်တုန်းကတော့ပြစ်ထားပြီးမှာတီกามะလာပြီးတော့ငုံနေတယ်เนาะတကယ်စိတ်ရင်ပါလို့လားမပါဘူး เนาะဒါကြောင့်မို့တခါကြီးတို့တခါကြီးတို့မြို့မှာဆိုရင်လေမိတ်ဆွေကောင်းတယောက်ကိုရှာဖို့လိုအပ်သလားမိတ်ဆွေကောင်းကိုရှာဖို့အမီးအမောက်ထွက်နေတာမဟုတ်တော့ရှာရတာအမတန်ရွေးရတာခက်တယ်အဲ့တော့မိတ်ဆွေကောင်းကိုရွေးတဲ့နေ့ကိုဦးစင်းပြောမယ်နော်ဒီလူဟာပတ်ဝန်းကျင်ပေါ်မှာတော့အကုန်လုံးပေါ်မှာကောင်းတယ်သူ့အမေပေါ်မှာကောင်းသလားအဖေပေါ်မှာကောင်းသလားမိသားစုပေါ်မှာကောင်းသလား မိဘပေါ်မှာကောင်းပြီဆိုရင်အဲ့ဒီလူစိတ်ရင်းကကောင်းပြီပဲမိဘပေါ်မှာမကောင်းတဲ့နဲ့အခြားလူတွေပေါ်မှာကောင်းနေတာဟာအိုးသူတော်ကောင်းတို့နမ်းဖြူနေတာပါတကယ်စိတ်ရင်းပါရဲ့လားဒါကြောင့်မို့ဒီလူဟာလူကောင်းမဟုတ်ဘူးအနစ်မရှိတဲ့လူယုံမှာအနစ်မရှိတဲ့ဒါကြောင့်မို့သူတော်ကောင်းတို့ပြောကြည့်ပါဦးမသေးခင်ချစ်သေးလျင်ပြစ် အနှစ်ရှိတဲ့သူတွေပါမသေးခင်ချစ်သေးလျင်ပြစ်အနှစ်သေးတဲ့လူသားပါအနှစ်ရှိတဲ့လူတွေကပြတ်ထားပြီးတော့တေကာမလာလာအော်ငိုတယ်နော်လူချောင်းကအော်ငိုတာအဲ့ဒါလာပြီးတော့မိညီကိုမောင်နှမတွေအော်အော်ပြီးတော့လာစုငိုနေတာအဲ့ဒါလူယုံမှာပြပွဲဘာပြပွဲလဲ မိဘတွေမှလာငိုနေတာလူချောင်းအောင်အော်နေတာဟာဘာယုံမှာပြပွဲဒီနေ့ခေတ်မပေါ်ဘူးလားအယံပေါ်တယ်တကယ်သူတော်ကောင်းဆိုရင်မသေးခင်ချစ်တယ်ဆရာတော်ဦးကြီးစိတ်ဓာတ်လေတသက်လုံးအမေကိုချစ်တယ်သေတော့တကြိုလိုက်တာနင်းနေမှမျက်ရည်မကျဘူးတောင်းဝန်ကြည်တဲ့သားတွေပဲဟောသူ့ကိုလို့တဲ့ပုဂ္ဂိုလ်ကတော့သေမှလာငိုနေမိငါပြောသားပဲလို့ကြွေးပါဆိုတာနော်ဒါကြောင့်သူတော်ကောင်းတို့ပြန်ပြောကြည့်ပါမသေးခင်ပြစ
मा रा लुयो मा रे चे अरे अमे देवी अरे दो तौने लाव था मैं हा मैं फिर भूगवा आये था मा भाभी ढिलाव डाउ आये था चिन्ह सुरो तू अफे अवा याई माली अजे अवा ता माली अमे डेला तू कूजो डेला चीजन नो के जी ओ मोहिंगाली चुई पीओ पो हा महो भू वे ता चुई मैं वे पो मैं अम्योसु प्यो वे सा मैं नो ती गा मा ला भी चेने ली ती द्वारे अमे गा वा तेरा ला ना तेरा ला राजा मो गने खे मा लू यो मा प्या बोरी वो ठी शा सा प्या ने दे अट्वे जाओ ठी सांबो ले हा तीन गान सा मयू ते फू ला कै प्यो जी बा ओ मत ते गे छे ते लियें पे अने ती दे लू दा रे लू यो मा गा रो ले मत ते गे पे ते लियें छे अने मशी दे लू यो मा उसी दी टेगो आतुबा मा हरा एरी टेखमा जी आतुबा मा हर टेखा ये वेता दो सा भी सोनी ने खाए सा मे ले लो एरी सामो ले टाइम भी प्या पे छा टॉबी क्वा मसा रो हाँ ना टेखे को अमा टखू प्यू भी नाइने नो तेगा सा मू नाइ मूला नो राजा मो ढो प्रेता जी गा रो मतलब गे मा बालो मिले
ชิไลบาวาอองเจนออุเซนโลลุงแงตวาบีสุกามาคั่กกะเนมูยาร่อเมนอเอระจังโมนอกตะคุกาตรอกางโนอุเซนโนลีนะมะกะรีวาลิงกาจีเดมาแกโซจีขุยเนตะเมียโทบาละโดมิบานะบาจีมาโกอินเจซูชิงโก ปิ่มๆไม่ชูไม่ปิ่มไม่มวยไม่เลุจุยบุคุยมาจิอ่ะอั่นจุยเด่เนาะคุยลีดิอั่นจุยดาเปลี่ยนมิเปลี่ยนอั่นจุยแก่ดามีนบุดล่ะไม่ရှိบุดูแล้วอมิอตุยอภิอตุยส่งแค่เด่เนาะดาใบแม้มิบ้าโกเปลี่ยนไม่เลุจุยบุส่วนเองกูอ่ะคุยแทบปูพี่รอไม่มณีบุล่ะ ကိုချူးဆရာတော်ဖြစ်ပါလိမ့်မယ်เนาะဆရာတော်ကြီးကမိဘကိုရှီခိုးပြီးမအိပ်ရင်ခွေးနဲ့တူတယ်လို့ပြောတယ်เนาะဦးဇင်းတော်အဲ့လိုမပြောခြင်းဘူးဦးဇင်းမကားတွေဝလင်္ကာကြီးကိုကိုးကားပြီးတော့အခုလို့ပြောခြင်းနဲ့ဆိုကြည့်မိဘအလုံးကျွေးမရှိတဲ့သူခွေးရဲ့ဘဝနဲ့တူခွေးလူလူမဖြစ်လို့ကမိဘကိုသာလုံးကျွေးကြ ဟောခွေးလွေဘဝလို့မဖြစ်ခြင်းဘူးဆိုရင်ဘသူကိုလှုပ်ကြည့်ရမှာလဲကဲဆက်ပြောကြည့်မေတ္တာအတိနောက်ကြသူနောင်တာပွားရွေးမီလို့ဘူးမြည်ရွေးဆိုမကြလို့ကအသက်ရှင်ဆဲမှာလှုပ်ကြည့်ကြအသက်ရှင်ဆဲမှာဘာလို့ရမှာလဲနော် ဒါကြောင့်မို့နော်သာဆိုသမီးဆိုပြေယိုးထုံးစံမရှိဘလောက်ပဲဆိုတဲ့သာသမီးဖြစ်စီမိမိတို့ဖီဖီတို့ရဲ့နှလုံးသားထဲမှာငါသားလေးပစ္စည်းပါစေဆုပ်ယုပ်ပါစေဆိုတဲ့ဒီစိတ်မျိုးအမုန်းတရားနှလုံးသားမှာရှိရဲ့လားပြပါဗျာဘလောက်ပဲဆိုဆိုဘလောက်ပဲမဲမဲထာဝရခွက်လို့ခြင်းရှိတဲ့ရင်ခွင်နဲ့ချစ်နေတတ်တာမို့မိဘတို့ရဲ့နှလုံးသားမှာဒဏ်ရာဆိုတာရှိလား ပြန်ပြောကြည့်ဒံယာမေညာနှလုံးသားမုံထားပေခါမရှိပါတိတုမာကံယနေ့ညာကျံယရဏသုခဓမ္မယုံမိသားစုတို့ရဲ့52တနည်းပြီးသံဃာဒါနဆွန်လုံးဘွယ်နဲ့တကွာ26နည်းပြီးမဟာဒုဆွန်ဆက်ကလူတန်းပူဇော်ကြကုန်သော တင်ဓမ္မဒါနအလိုရှင်မိသားစုများနဲ့တကွာတရားနာပရိသတ်ပေါင်းသူတော်ကောင်းတို့သည်နေတုခာစာစင်ရခသိမ့်မှလည်းပဲကင်းငြိမ်းကြပါစေနေဖရာစာပေးရန်ခသိမ့်မှလည်းပဲကင်းငြိမ်းကြကုန်သည်နေတောကာစာတောကာခသိမ့်မှလည်းပဲကင်းငြိမ်းကြကုန်သည်ဟောတို့ဖြစ်ကြပါစေကုန်သည်ဟောတို့ယခုမြတ်စွာဘုရားရှင်ကိုယ်တော်မြတ်ကြီးသည်ဟောကြားတော်မူသောဘ ပမာလိုဒိဗေဖွဲ့ဆိုကမိဘတို့ရဲ့နှလုံးသားဆိုတာအမုန်တရားမရှိ။တန်ရာမရှိတဲ့နှလုံးသားဟာမိဘတို့ရဲ့နှလုံးသားပါဟုယေ။တန်ရာမဲ့နှလုံးသားတရားတော်ကိုပမာလိုဒိဗေဖွဲ့ဆိုကဟောကြားပြောကြားရခြင်းတည်းဟူသောသစ္စာစကားနှင့်ပိုးလို့အသောမေတ္တာတတ်အရှင်အဝါကြအချိန်မကြာကိုးစီကိုငါကိုမိဘကိုဝါအောင်ချင်နိုင်သူဖြစ်အောင် ကြိုးစားပွားများအားထုတ်တော်မူနိုင်ကြပါစေကုန်သတည်း။